ตะคาสาดาอจีเลปิสีกุตละปราตรงเจมาวาระฤดิเปลี่ยนสุดตัวไปแล้วเนาะกุกุปรามาปริสาตะหาสาดาปิสยะนิตยะตันตถาตัมปุฏฐวาระกุกุติญชามาฉ่อวาระยาวากุกุเบียจารอปิสุปปะมายกถั่วละได้ด้วยเจ้ามุโลตันตถาเนี่ยตัมปุฏฐวาระนึกไปไล่มาสุดฤทธิ์ลีวาระกุกุเบียมาเลย ပစ္စုပ္ပန်မှာစိတ်တစားကိုလေးပါလာတဲ့အကြောင်းမလို့တန်တာထာနဲ့တန်ပြုတ်တော်ဝါရနှုတ်ဖယ်ပေးရမယ်အဲဒါဆိုလို့ရှိရင်လေးဝါရကုတလေနာကုတလံကုတလေနာအပြာကတံကုတလေနာကုတလအပြာကတံသင်္ချာသုံးချက်နဲ့ဆက်လင်းပြီးပါဠိအနှက်ပေကတ္တဘုဟိပ္ပဒါလေးကိုသုံးသပ်ပြီးတော့အကုတလပရာ၃ချက်ကိုပြန်ပြီးတော့ဆက်လက်တင်ပြရမယ်အဲဆက်လက်တင်ပြတဲ့ခါကျလို့ရှိရင်လေပါဠိတော်မှာရောအရာကောင်းမှာရော กุตละปราอสาอกุตละนี่อสาทูว่าอยู่มั้ยสิบาเรจันเนี่ยถุยทูฤทธิ์ไม่ใช่อูปาลีတော်มากุตละเลนากุตละไนอกุตละเลนาอกุตละหมดเนาะอันเนี่ยอกุตุมาเลอกุตุตะบาเรဖြစ်สิ12ปาปิสุมาဖြစ်สิขันธาวาระเนี่ยขันธาภ่มั้ยสุดฤทธิ์ อกุอกุเลยไอ้ตันตอมเลยปะเนาะอกอกจ้ะรู้สิเนาะกุกุสุรู้สิอกุตุสุรู้สิอกุตุสิ22ขุนนี่ปะเนาะ22ขุนนี่ဒီဘက်ก็เลย22ขุนนี่ကိုခန္ဓာဝါဒခန္ဓာဖွဲ့รู้สิรูปขันธ์วิญญาณขันธ์ตัญญขันธ์ติงคาระขันธ์ဒီมาอเนปเปลี่ยนอะไรဒီဘက်มาขันธ์ตะบ้านี่3บา3บานี่ตะบ้า2บานี่2บาไอ้ตันไปตอมเลยเนาะ อกุตโลธัมโมปาลีတော်ฤดอปูโซตวองปริสวาดาด้วยอกุตโลธัมโมอกุตละตะธัมมาตาตะหาสาตาปิสีนาปิสิโยอกุตโลเอโกขันโนไตนันนังขันธานาตะหาสาตาปิสีนาปิสิโยอกุตโลเอกอขันโนไตนันนังขันธานาตะหาสาตาปิสีนาปิสิโยติโยขันธาเอกาตาขันธาตาตะหาสาตาปิสีนาปิสิโยเตโยขันธาไตนันนังขันธานาตะหาสาตาปิสีนาปิสิโยดิโลนี้ฉะยิไล่ตาเนี่ยဒီမှာအစိတ်စိတ်ဆိုတာပေါ်လွင်တာเนี่ย ကတ္တာောက်တွေစင်ပြွားမယ်။နော်ဒီဘက်ကနန်လေးကိုကြည့်ပြီးတော့ဘယ်စာဝုထုထဲကဘယ်စာဝုနည်းဘယ်ဝုထုကိုမှီမလဲအဲ့ဒါလေးပေါ်သွားမယ်နော်။အဲဒီစာဝုထုနဲ့ပတ်သက်ပြီးတော့ပင်စာဘေးပင်စာဝုညင်ပင်စာဝုထုဒီဘေးပင်စာဝုညင်တဆိုင်နဲ့ပဲဆိုင်မယ်။ဘေးပင်စာဝုညင်တဆိုင်နဲ့ပတ်သက်မှသူ့ထုတ်သုံးမယ်ဆိုလို့ရှိရင်ဟာရယဝုထု။ဟာရယဝုထုကိုသူနေနဲ့တင်ပြတာပဲမယ်။ဟာရယဝုထ
ကျွန်တော်တို့ကအထူးကြကျက်နေနဲ့နိရောဓသမာပမထားတဲ့ခါဟာရယဝုထုနော်သုတိစိတ်မှပြန်ရည်သိရှိတော်ဆိုတဲ့ခါရယဝုထုလေးမျိုးလေးရှိမယ်အဲခါရယဝုထုလေးမျိုးလေးမှာအကုသိုလ်နဲ့ပတ်သက်လာလို့ရှိရင်ဘယ်ခါရယဝုထုလဲဆိုတော့အစဉ်ချင်းတိုင်းပဲအဲဒါဆိုလို့ရှိရင်ခါရယဝုထုထုတ်တုံးလို့အစဉ်ပြေသွားမယ်ပေါ့နော်အဲဒါဆိုလို့ရှိရင်ကျွန်တော်တို့ကတ္တာကောက်ကိုထိပ်ဘက်ကောက်ကိုတရိုက်
Namekana. Prisa Wada dwell sway, Piso Bamama, don't in it. To level, a say Namekana. Our say Namekana was sway, say Namekana. No? The cha, Tahaza Dawara, Pisia Wada, Nidia Wada, not Tantata Wada, and Tambu Dawada, and a yammy. But the Pisia Lena, Piso Bale, Nazaro, Chawara Yam, no? Agudalina, Agudalana, Agudalodomo, Dokadabu Yaga, Agudu Rada, see the day, Tatawita. Say Namakana go sway pito Naga, Nidagua pito, Tahaza than the Abisi Bue pito, Miwe pito, Nino pito, Shinwe pito, Dadurishin Chawara. No bang, the no Southern Madurishin Chawara, Satipi Yang Yromino, Dimaro, Nadi Bellidu, Nenere, Swedwang, Desi Yitabivare, Sayawara, Dime Miguma, Mila Maturishin, Idawara, Piva. Dimaro Chawara along Bata Piano Yang Yitabivare. Akudo Dora does it the data that we say in the Makana, Pisupan de Aya e. Dadenka Dago Biwai, you know? Hey, back out to the region, who general Timbiara Pisidi, Penepisi Timbiara, the Hazada, Nidia, a tea, Awigata. The Hazada or the Dangomet, the Hazada Dangomet. Nidia, a tea, Awigata to the region, Bali take off Yame. The honey ne, put in Nizero, the honey lep and gome, put in Nilep and gome.
ပုရိနိပြံကောင်းမှာဆိုလို့ရှိရင်ပစ္စည်းတရားမှာစာဝုထုရှိတယ်အဲစာဝုထုတရားဘယ်ဝုထုကိုရွေးမလဲအာကုတုနဲ့ပတ်သက်တဲ့ခါကျတော့ဟာရီယဝုထုကိုရွေးမယ်ဟာရီယဝုထုလေးမျိုးတည်းရဘယ်ဟာရီယဝုထုကိုရွေးမယ်အဲ့ဒါဆိုလို့ရှိရင်ကောက်လို့ရန်နေဖြစ်သွားပြီเนาะအဲ့တော့သမဏလေး၄၂ဟိဘက်ကဟိဘက်ကအဟိဘက်ကမှာအာကုအာကု ပစ္စည်းတရားလဲအကုသို့စနစ်နဲ့စနစ်ခွနဲ့အစိတ်စိတ်နံပါတ်ခန္ဓာပစ္စုပန်ကလဲစနစ်နဲ့စနစ်ခွနဲ့အစိတ်စိတ်နံပါတ်ခန္ဓာဟိဘက်ကောက်ဆိုတာ ਨੇ ပညာဝါဒလေးကိုတတိယလိုက်เนาะပညာဝါဒမှာအဲ့လိုပစ္စည်းနဲ့ပစ္စုပန်တူနေတယ်ဆိုလို့ရှိရင်ဘယ်လိုလေးရေးလဲအချင်းချင်းအဲ့တော့အချင်းချင်းအတက်တော့အကုသို့စနစ်စေတသိက်နဲ့စနစ်ခွနဲ့အစိတ်စိတ်နံပါတ်ခန္ဓာအဲ့ဒါဆိုလို့ရှ
ကျွန်တော်တို့ကအဲ့လိုက်အဲ့လိုနေကောက်လိုက်လို့ပြည့်စုံလားဆိုတော့မပြည့်စုံသေးဘူးနေတရားအတိအဝိကတမှာမျိုးကွဲရပါမျိုးရှိတယ်တဟာနေရှိတယ်ပုရေနေရှိတယ်ကဲတဟာနေရတော့ခုနကတန်နေကောက်လိုက်တယ်နောက်ပုရေနေအတွက်ထပ်ကောက်ပြီမယ်နော်ပုရေနေကောက်မယ်ဆိုလို့ရှိရင်ပြည့်စုံပံပတ်ကိုပဲကြည့်မယ်နော် အခုကြတော့မှပုရေနီကောက်တော့မှနော်ဒီစံဒီမှာစနေ29နှစ်ဒါအခုဆိုတော့စနေ29နှစ်ကျွန်တော်ကဒီဟာလေးကိုပဲကြည့်လိုက်တယ်ကြည့်ပြီးတော့ဒီအခုတို့စနေ29နှစ်ကဘုရုဝမိမလဲဆိုပြီးတော့မိလိုက်တဲ့ခါကျတော့ဘုရုဝမိမလဲဟာတရားဝတ္ထုကိုမိမယ်အဲ့ဟာတရားဝတ္ထုကဘယ်ဟာတရားဝတ္ထုဆိုလို့ရှိရင်ပရိသတ်တွေနဲ့မဆိုင်ဘူးနိရောဓနဲ့မဆိုင်ဘူးဆိုတဲ့ခါကျတော့ဟုတ်တော့ပရိသတ်တွေနဲ့နိရော
ဒီကဟာရယာဝုထုဒီဘက်ကတော့စနစ်နဲ့စနစ်ခုနှစ်အဒါကြီးကနေဘာဖြစ်သွားလဲဆိုတော့ဗျာကုကြီးဖြစ်သွားပါတယ်အဲ့လိုအတွေးမဝင်နဲ့เนาะအဓိကဘာလဲပိစုပ္ပန္နဓမ္မပိစုပ္ပန္နဓမ္မဒီဘဒုကိုမှီမလဲဆိုတဲ့ခါကျတော့ပုရိနိဒီယောဂကိုမှီရမယ်လေယောဂကိုမှီရမယ်ဆိုတော့ဝုထုယောဂကိုမှီရမယ်ဆိုတော့ဘယ်ဝုထုကိုရွေးပေးတာလဲဟာရယာဝုထုကိုရွေးပေးတာအဲ့တော့မှသူ့ကိုဗျာကုဆိုဗျ
ตะหานิยก็ตะคุณน่ะตะหาตะดาปิสิไตเมก็มั้ยปุริณีสัตว์ก็บ่ด้วยสัมมนา အဲ့မဟုတ်ဒီရှေ့မှာဟုတ်တော်မနောတော်ဝဇံပြီးတော့အကုသိုလ်ဇောလာမှာဒီအကုသိုလ်ဇောကဘုရုမှီရတာလေအရင်ဖြစ်တဲ့ယုတ်ကိုမှီရတာဆိုတော့သူ့ဒါကြောင့်မို့နောက်နောက်တော့အကုသိုလ်ဓာတာတာလို့ပြောတာနော်သူရှေ့ရယုတ်ကဘာတူလဲဟုတ်တော်မနောတော်ဝဇံမှာဖြစ်တဲ့ယုတ်နောက်ကသုတိအခါကြလို့ရှင်လေသုတိစိတ်ကနောက်မှာဖြစ်တာသူကနောက်မှာဖြစ်တာဒီအရင်ဖြစ်တဲ့ယုတ်ကိုမှီရမယ်အရင်ဖြစ်
นาวนาวดออกุตุนาวนาวดออกุตุดวาระตะอาตะดอโหฏฐมนรวะอุสันสาสิดอชิชิดอเสเนตุบะดอหาริยาวุตุ มรณตานะคาอกุโตโซ9เจอาตะโตสุติสิทธิ์มะเปลี่ยนยีติสิโตสักขุนะเจ็ดเมี่ยวโตสิทธิ์เนี่ยโตอุปัตโตภาริยาวุฑุเนาะปิสิติยารุอิปุริสาตะเนติยะตัตติยะอิทุนะบารุเรอะยะกะปะทานะอาภิกัตตาตะติสักขุนะเจ็ดเมี่ยวโตสิทธิ์เนี่ยโตอุปัตโตภาริยาวุฑุอาลิยะเลติปิตาโซเมปิปิโซเนเปียวเนเนแทบเปียวเมเนาะสักขุนะเจ็ดเมี่ยวโตสุติสิทธิ์ติเบหาริยาวุฑุโกหมี่ตวาเลซะโลชิง ตุยเยอาชีมาผิดเตยกุหมี่ยามาไอ้ยกุหมี่ยาได้ขาจาโลษิเนี่ยดิมาสุติยาจะมั้ยဆိုလို့ရှင်ဒီสุติစိတ်ဒီဘယ်ยกุหมี่ยามဆိုသူရှိ ไม่ยาหรอกไม่ผิดตาหรอกเปล่าหรอกดีมาหาริยาวุฑฒุติกัมมะสายุเนาะกัมมะสายุဆိုတဲ့ခါကျတော့ဒီสุติစိတ်ကြတဲ့ခါမှာကัมมะสายุจั่นနေလို့မရအောင်
ကမ္မဇာယုံနောက်ဆုံးဖြစ်မဲ့အချိန်ကြီးပဲအချိန်နဲ့သုတိစိတ်မှပြန်ရည်တည်ရှိတော့15ကျန်နိမုတ်တွင်ဒီသုတိဟာသုတိအတူကြီးဖြစ်သွားလိမ့်မယ်သုတိမှန်ခြင်းနဲ့ဆိုလို့ရှိရင်ဘာဖြစ်မလဲဒီသုတိမှန်ဖို့သူရဲ့ရှေ့16ချက်မြောက်မှာကမ္မဇာယုံတွေထပ်ဖြစ်လို့မရတော့ဘူးအဲ့ဒီအချိန်မှာမဖြစ်တဲ့ကမ္မဇာယုံတွေနောက်ဆုံးကမ္မဇာယုံပဲဖြစ်မယ်เนาะအဲ့တော့ကြောင့်မလို့သုတိစိတ
ဒီနေ့ကျမတို့ကတော့ဒီအာရှိမှာမို့လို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 
या परिसा तहा जादा पिसया नेतिया लीवारा उखोवा में नवजोन नवारा बाबिलो मिया डाले से पिसो पन्ना डमा मा योग्य जोड़े जाऊं मुलो मिया आऊं पाली रो पुजोवा में अकुतलो डमो ब्यागटा डमा ता तहा जादा पिसे ना पिसे ओ अकुतले खंडे परिसा सजा डमो उठाना लुम अकुदलांडम परिसा भ्यागतोडमो उपसदी तहाजादा विषया अकुदलेखंडे परिसा सैदादमोठानं रूपं नो अरो दिवमा पालीरोहो मसुयिं अकुदलेखंडे परिसा सैदादमोठानं रूपं अकुदलेखंडे सुरुयिं तितोंनिको खंडेरो महों नो अकुदलेखंडे सुरुयिं बाले असैयपां आदरुषें कटाकाउ ड्रेसिंग पीवाएं दिवस का बाप जी में आगुदो पीवा तो सही डजायो नो आदरुषें कटाकाउ पिसी बगा सही डजायो तो डजामो पिसी बगा पिंसो का राबोना सन्ने ने सन्ने को ने सही बाउन हम खाना वारा का रो परिसा वारा जो स्वयं पितो पिसो बंबा का आगुदो पीवा तो सही डजायो आगुदलेना अभ्याग तो पिसो बामा वो ये आनो अभ्याग डॉट मौ तो कटा बो ये आगा पिसो करा बोना फिर तो का अकुतो द्वारा ता सेते दे ता दावी ता सही अपाऊं नमकना सही अपाऊं नमकना वो स्वयं फिर तो निर्गुआ फिर तो तहाता ता नित्या पिसी पिवे फिर तो मिवे फिर तो अकुतो पिवा तो सेते जायो पिसो बंदे आयाई सही चारे ले काउचें तो डुबा बे है बत्ती काउ में सुरुचें तहा कुकुरो आकु आकुरो मारो वा तहा जाताओ इन काउ नहीं दिया अति आवे के दाव पलु काउ भी आले तहा जाता इतने काउ करे तहा जाता नहीं दिया पुरी जाता नहीं दिया ले काउ करे अकु डिबे मंगा पिसो बम्बा मा बाटो नहीं ले पिसो बना डमा हो बे आम पिसो रुचें पिसो बना डमा बापे नहीं ले अकु तो पिवा तो सही दे जायो အခုတို့ပြောတော့ဆေပိစုပ္ပမှာစေတ္တဇာယုတ်ထွက်နေမှာတော့ပုရိသတာပစ္စည်းလို့ရမလားမရဘူးပုရိသတာပစ္စည်းကယုတ်ကရှေ့မှာပဲရှိရမှာနော်နောက်ကပုရိနိဆိုရလဲရှိသမျှယုတ်အကုန်လုံးနဲ့မရဘူးပုရိနိဆိုလို့ရှိရင်ပါရှိရတယ်ပုရိနိဆိုလို့ရှိရင်ရှေ့မှာစာဝတ္ထုပဲရှိရတယ်နော်ယုတ်ကျန်တဲ့ဘယ်ယုတ်ထားတာလဲမရဘူးပုရိနိဆိုလို့ရှိရင်အမိကနိုင်တဲ့ယုတ်မှာပဲပုရိနိထုတ်လို့ရတယ်နော်ပုရိန
Pisidia Agudu Jobsida. No, I say the Zayogo, but what you do to the other solution, the Shizako has a Nitega Agudu Agudu Jo, Agudu Puado, say the Zayo Tubby. I say the Zayoga, Mahabo, Ubarayo Shinide, do Pelopian Topiaome, a changing Alagon, Ubarayo Alagontado, Mahabo, Leva, the Pantopiam, no, I nature Topiam. อาสุรุษิญตหาตตปิสยอุตโขไคเปยยากาสิทธะสายโยอัตตตปินโสการะปุณณะภิเตตคาอกุโตตวาตตาสิทธะไตตตวิตาอสัยอปองอสัยอปองนมัยคันตานะระกะโยคะปะรุเปญปุเมบวกะนิปะรุเปญเจซุปุเมอฉิงจิงอาละกองอุปาทายโยอาละกองตัตโตมหาโพลีบาปิสิเตยายิปิสิเนมหาโพลีบารุเยตหาตตตติยายิ ทุนบารุเนี่ยอย่ากะปะราณะอาภิกัตตาราติปุเรนิสัตโตสยามุโลปุเรนิสัตโตสยามุโลเนติยาอติอาวิกตะปิสิโรมาเลอะเนี่ยปิสิเนมะลิเปเนติยาตติยาอีอาวิกตะตติยาอีดาลิเปปุจงมาเปเนาะอกุอกุเปีย
Aku aku biao tencau awam biji nasulusin. Aku aku ne aku biao pawai buso thalai dah. No, kalau aku aku pali jodoh pihnu tencila ya. Aku aku ya nuara pali jodoh. Aku dalam ekan kana presa tiokana tiokane presa ekokano tuikane presa tuikana. Aku biaya nuara. Aku dalam kandi presa sejata mautanan juban. Kalau belum lepas sulaim ne. เนาะไอ้เราก็ดากอกจ้ะรู้สิเนี่ยดิเบ้ก็ต้นติ้นนี่โหเนี่ยใส่ตาใส่ตาอยู่นี่เนี่ยป้องสุบิลาเลยสิเห็นดูสิ้นไปว่าอยู่เนาะไอ้เราก็ดากอกจ้ะรู้สิเนี่ยดิเบ้มาใส่ๆตุ้ยตาเลยดิเบ้มาใส่ๆนี่เนี่ยทุ่นน้ำมะขันนาปิวะดอใส่ตาอยู่ตุ้ยตาเลยเนาะเอาสุรุษิเห็นเมียนๆนี่ต้องตอเลยยาบาดิเลยเนาะเอาสุรุษิเห็นกระดากอกปิสิเดียบะกะปิ้นซอกะระสนิดน่ะสนิดคนเนี่ยใส่ๆน้ำมะขันนาปิสุบังบะกะสนิดน่
akutala pyakata. Akutale na akutala pyakata. No? Akutala, akutala abhyakata, ayulam hiu, no? Shia abhyakata o ali pyubi lali lula, no? Akutala abhyakata na, akutalo sa, abhyakato sa, damaudo, katapu yaga, pinso karapu na pyudoga, akuto, sanne se, tatine sanne kune, se namekanago, sueye pyudo, piso bamaga na chaye me, akuto dwada da, se, tatita da wida, se namekana, tu namekana piwa do, se, desayo, piso bandia ya I. ให้ปฏิกรรมมาสุดด้วยเช่นอากุโดเลียเสด็จจายุเลวเจสุปิราดาตเช่นมาเมเราเสด็จจายุเลวบุกเลียเจสุปิราดาอุตเช่นมาเมอะไรอุปโยบามเออพิสิทธิยาเป็นมากะปัตมาตด้วยอ่ะเช่นเนี่ยนั่นหมายคันนะเสด็จจายุก็เจสุปิราดาตด้วยอะไรกะเป็นสกัดระบุเนี่ยตั้งไปยามสุราเสด็จจายุถัดตัวเดียวจอมุลุเนาะพิสิทธิยาเป็นกะเป็นสกัดสันนิษฐานคนเนี่ยเสด็จจายุ นอกแต่ชาติโตดูสินะเสดสายุเลยนะคะถั่วดาบะเนาะนอกแต่ชาติโตดูสินะเสดสายุเลยถั่วเดอัจฉินเนี่ยนมัยคันนะเสดสายุอาตตอปิโสกะระบุนัยผิดตอกะอกุโตสันเนเสดเตยนสนะคนเนี่ยอเสยสัยนมัยคันนาอัจฉินเนี่ยอะละกองอุปาทายุอะละกองตะตอมหาบุ ตะตาวิญญาณาตะกะมีมานะปุเรณีก็ไปว่าตัวเช่นอะล่ะเวปุเรณีจ้องเวเนาะอะกูจนเราดิบะเตมาบาละเสดสายุถั่วดาละไอ้เสดสายุปุเรณีเดซวยมาตวยเนาะปุเรณีก็บาซวยบะปุเรณีเยปုံซาบาละปิสิทธิยามาสาวุฑุปิสุบังเมมาตะตาวิญญาณาแท้ปิสิทธิยาสาวุฑุเตยาอกุตละปะระตัวเบวุฑุยวยเมหาเตยาวุฑุยวยเมเนาะไอ้หาเตยาวุฑุเตยาบายวยเมโหทอมโนรวะซันเนสุติโกยวยเมเนาะนะว่าปิสุบังเมเตกา อากุตุสันนิเสตเตนิสันนคุณเนี่ยต้องเต้นนี่เนี่ยเสตสายุสีเดอะไรแบบเบาไปอยู่มั้งเนี่ยอากุตุสันนิเสตเตนิสันคุณเนี่ยต้องเต้นนี่กูไปอยู่มั้งเนาะอะไรสุดด้วยเช่นให้ปัตติหนึ่งเช้าก่อนไหมปัตมาเช้าก่อนตาหานีแตงก่อนไหมดุริยาเช้าก่อนปุเรนีแตงก่อนไหมเนาะตาหานีแตงก่อนบอกว่าสามีน่าลิซเลียเอาไปส่งมาเนตยาพิเศษอาทิตย์พิเศษเอาอีกแต่พิเศษเอาตัวให้ไปอีกอย่างก็อาจารย์เนี่ยนั่นหมายความว่าเสตสายุอาจจะต้องเป็นสกัดระบุใน
Ati Avigata Jalushine, Ati Avigata Ponsanina Piobiavame. Now put a knee to a sacome, put a knee piece over my young papa's in an office over my yoba, or put a knee holo, no?
ပစ္စောကရာပုံနိုင်ပြတော့ကနောက်နောက်တော့အကုသို့ဒွါဒတာအတ္တတော်ဟောမနောတော်ရာဝဇံစာရှိတော်ရှေရှေတော်စိနေတူဥပတ်တော်ဟာရယဝုထုမရဏာတနာကာစုတိစိတ်မပြန်ရည်တရှိတော်စကုနှစ်ချက်မြောက်တော်စိနေတူဥပတ်တော်ဟာရယဝုထုပစ္စည်းတရားတို့ဤဥရိဇာတာနေတရားတတ္တိယဤတိဒါနောပစ္စောဘမမှာစိတ်တရားရောလုံးဝထက်ဆိုလို့မရဘူးနော်အဲ့ဒါဆိုလို့ရှိရင်တဘောပါပါပြီထွန်းနံပါတို့ရင်ရတာပဒနာအဖြစ်ကတ္တာတာဒီအဲ
tongje, agudalabra tongje go pian shome, kudalabra tongje, agudalabra tongje ma, kuku aku aku surin panawara yame, chawara, kubia, akubia, pia pisoban pia pala bisurushin, lewara yame, no, azurushin, tenua pia piao tuame, pia pia ma, a chain yalushin, or tencha koche behome solution, or kaunin li, tongu, liguria, tongu behome. ကိုကတင်ကျွန်တော်တို့ကတင်ချာစက်ခွနဲ့ချက်လုံးကိုပြန်သူသွဲပြီးခေါ်မှာဆိုတဲ့အခါကျတော့ဝါရ၆ပါးလုံးနဲ့တပြိုင်တည်းပူဇော်မယ်အဲဒါဆိုရင်အကြောင်းအရာ၄ခုရှိတယ်အကြောင်းအရာ၄ခုကပုဂ္ဂိုလ်တိပရိသန္တိယုတ်တတ္တဝတ္ထုကံအဲဒါဆိုရင်ကျွန်တော်ကခုနဲ့၆ဝါရလုံးပြောပါလို့ရတယ်နော်ဟိုကပရိသဝါရနဲ့တဟဇာတဝါရကိုပြောမယ်ဆိုလို့ရှင်တော့ဘာပဲပြောလို့ရလဲပုဂ္ဂိုလ်တိပရိသန္တ
ဒီကြောင့်ဖြစ်တာဆိုတော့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 ဒီကြောင့်ဖြစ
या भी आप उसको ठीक हो पूजो बामे पूजी मा तिब्बत है का पूज दिशिस को गाजन है तिब्बत मा दिशिंजन वाले बोले शिस को गाजन है योग है या बासी है सेठ जायोशी है प्रेतन है का मजायोशी है पूजी ने साइन है कैसा है ना अरे पूजी मा बात हम ले सुनो शें विभागा प्यागता क्रिया प्यागता एको खानो तैनाना खानाना สิทธัตถมุฏฐานินสรูปังติโยขันธิปริสาเอกขันธ์เนาะสิทธัตถมุฏฐานินสรูปังด้วยขันธิปริสาด้วยขันธิปริสาด้วยขันธ์สิทธัตถมุฏฐานินสรูปังอะราสุรุษิยติมาอสิทธิ์สิทธิ์สุราปอลงดาบิติบักอสิทธิ์สิทธิ์นมขันธานะทุมนมขันธาปิวะดอสิทธิ์สะยุสุราปอลงดาบิเนาะอะราสุรุษิยบาปูติบาปูติกะจนเราติมาชาวาราลงเปล่าไล่เดชาวาราลงเปล่าไล่ได้ขาจรเราติมา สิทธิสายุถั่วแต่อปายนี้จ้ะได้ขาจรกัดบากัดนี่นะสุรุษิยตันตัตถวาระเนี่ยตันปุฏฐวาระก็สิทธิสายุก็ไม่ปาลาสิจินบุไม่ปาลาสิจินบุสรแล้วเราว่าเจ้าญิญญ์ต้องบลุเปล่าไล่มั้ยสุรุษิยปฐมาสตุวาระก็เปล่าไล่มั้ยสตุวาระส่วนบาแท้เปล่าเลยยาวะแหละสิทธิสายุแท้เปล่าเลยยาวะมั้ยเนาะนอกต่อมาเนี่ยตันตัตถะเนี่ยตันปุฏฐวาระตัวก็บาได้ผุบเปล่ามั้ยสิทธิสายุเลยผุบปุ๊บเปล่าไล่มั้ยเนาะอะส่วนสิ้นไปว่ามั้ย อาสุรุษิยพระบิดาปุฏฐิเนี่ยพระบิดามาอาจารย์อย่างก้องสิ่งลีบาสิบาเลยปุฏฐิปริตันดิยุตตะวัตถุกันเนาะกูอาจารย์รู้ว่าเนี่ยวาระ6ปาลุงด้วยปูโซมั้ยสุรุษิยเนาะอาจารย์ลีบาลุงตะไหนปูโซว่ามั้ยอะเราสัมมนาลีสังหาย่อมมาปริสวาระตะหะสาตะวาระด้วยปิสยะตะหะสาตะปิสิยุตาขอเยปุฏฐิปริตันดิยุตตะตะ3မျိုးปูโซยนเอาละเด อภิเสวาระเนี่ยนิติยวาระตัวก็တော့ตหัสตตาปิสีวุฑุปุฏฐิสาตาปิสีโรก็ขอทะเพปุฏฐิปริตันนี่ยุตตตะเนี่ยวุฑุกังอยู่4မျိုးลงขอออกมาตันตตะเนี่ยตันปุฏฐวาระตัวก็တော့บรรณวาระไปขอออกมาเป็นเบเนก้องสิมนะคู่ไปขอออกมาปุฏฐิปริตันนี่ปุฏฐิปริตันนี่มาတော့มาบาลีไปขอออกมาชุบไปยุคก็ผุบพี่รอนันตตะไปขอไปอ่ะเนาะอะสุรุษิยวาระอะรอสาปุฏฐิปริตันนี่โรก็ยุคก็ ชอบพี่รอขอว่าแม่สามัญญาลิเสชอบปกติอายุบาแท้พอแม่ปัตตนาไม่ရှိอูบรรณวาระไปขอมั้ยเลยลีวาระไปขอมั้ยปริสวาระตหัสตวาระปิสยวาระนิติยวาระปาลีรอเลยปูจองอภยากตอธรรมอภยากตตธรรมตาอภยากตอภยากตันธรรมปริสาอภยากตอธรรมโอปิสสติตหัสตาปิสยา วิภากาภยากตังกริยาภยากตังเอกังขันธังปริสาติโยขันธาติโยขันธิปริสาเอกขันธ์เนาะสิทธิสิทธัตถมุฏฐานินสรูปะเปลี่ยนปุ๊ซอเนาะ
Biagaton dhamma padesa, biagaton dhamma upisati tahasata piseya. Vibhaga biagatan kriya biagatan, egan kandam padesa tiyo kanda siddhat muthanin sarupa. Tiyo kandi padesa eko kando siddhat muthanin sarupa. Dwe kandi padesa dwe kanda siddhat muthanin sarupa. Dali yita kalushin kata kalushin piwa me no? อ่าสุเรศีกัตตากောက်นี่ก็ปิสิติยาบะมาตรงแต่เนี่ยဒီဘက်မှာ86ခုငါးစက်နှစ်ကစဉ်းသက်လာတာဆိုတဲ့ခါကျတော့ဝိဘတ်36ခုရနှစ်ဆက်စစ်တဲ့36ရှေ့အစိမ့်စိမ့်နာမည်ခန္ဓာเนาะဟိုဘက်ကညီမကြီးနေရလဲအိုက်တရားပါပဲအိုက်တရားပဲဆိုတဲ့ခါကျတော့ဝိဘတ်36ခုရနှစ်ဆက်စစ်တဲ့36ရှေ့အစိမ့်စိမ့်နာမည်ခန္ဓာနဲ့ထုံနာမည်ခန္ဓာပြုတ်တော့စိတ်တစားယုတ် အဝါရအားလျော်စွာ၄ဝါရတော့ပြောလို့ရတာပေါ့နော်ဒီမှာတော့ပါဠိတဲ့ပူဇော်ရမယ်ဆိုရင်ဆွဲရွေးဖြစ်တော်တာဘေဝါဒအတွက်ပူဇော်တာလဲပရိစ္ဆဝါဒအတွက်နော်အဗျာကတိနအဗျာကတနပုဝတိကအဗျာကတောပုဝတိခါလေးပြောရမယ်နော်အဗျာကတောဓမ္မဟုသောကတ္တပုတ်ရေယကဝိပဿနာစတ္တင်တာကရိယာစိတ်ဝိတာစေတသိက်အထက်တင်တာအစိမ့်စိမ့်နမခန္ဓာကိုဆွဲရွေးဖြစ်တော် วิปัสสัตติงตากริยาสิกวิตาสิทธิเตอัฏฐติงตาอสิทธิ์สิทธิ์นมขันธ์ทุนมขันธ์ปิวัตโตสิทธิสายุปิสุปันเตยายะอิสัญญาวาระสัญญาปิสิเปียวลุยะบะเดอะไหปัตตติไหปัตตติไหปัตตติมาปิสุปันปะมาสิทธิสายุลิปาลาปิสุโลจิงบะลุลุบไปยะเม ပြစုပ်ပံပံမှာစိတ်တစားယုတ်လေးပါလာပြီဆိုလို့ရှိရင်အဲစိတ်တစားယုတ်လေးကိုဖြစ်စေတဲ့အရှိကနန်ရှိတယ်အဲ့တော့ဝိဘက်ကရိယာကြောင့်ဖြစ်တဲ့စိတ်တစားယုတ်အဲ့လေးတစ်ချက်ပြောမယ်နော်အဲစိတ်တစားယုတ်လေးကိုအကျိုးကိုဖြစ်စေခြင်းနဲ့ပစ္စည်းတရားမှလည်းပါရှိနေတယ်မဟာဘုတ်ရှိနေတယ်အဲ့မဟာဘုတ်ကပါလေအချင်းချင်းအားလကောင်းဥပါဒါယောအားလကောင်းတက်တော့မဟာဘုတ်လေးပါအဲ့လေးတစ်ချက်ပြောလိုက်အ
ကဲအဲ့ဒီခါကျတော့ပစ္စည်းတရားဘက်မှာ36နှစ်ဆက်စစ်တဲ့36ရှစ်အစိမ့်စိမ့်နာမည်ခန္ဓာပြစ္ဆုတ်ပံဘက်မှာကအဲ့တရားတူတာကိုအချင်းချင်းအားလကောင်းအချင်းချင်းနာမည်ခန္ဓာစိတ်တစားယူအားလကောင်းတက်တော့ဝိဘက်36ကရိယာ20စေတသိက်36ရှစ်အစိမ့်စိမ့်နာမည်ခန္ဓာအချင်းချင်းအားလကောင်းဥပါဒါယူအားလကောင်းတက်တော့မဟာဘုတ်၄ပါးအဲ့ဒါဘာတတိယမလဲသဟာဇာတတတိယဤနေတရားအတိအဝိကတနေတရားအတိအဝိကတဆိုလို့ရှ
mah bahsi le, sahur tu si le. Eh di mana ni le, lo bolo labi, sahur tu wo, tadawu yang ada dia, tadawu yang ada dia, saku wujana, tadawu wujana, kana wujana, ziva wujana, kaya wujana, no, ada ke bahsi le, mano mano ada, mano wujana ada, no, alo siapa pin sahur wujana ada ke beru mimi, sah pin sahur tu ko mimi, aida dua lo lo biar me, jangan mano ada, jangan mano wujana ada, seluraga jangan di tin chama ro chan ne wipa ne kriya ga bru mi me hariya wutu ko mi me ai chan ne wipa ne kriya so de ka ja ro di hariya wutu ga bru ri ne patta nai ne chan ne wipa ne kriya kuna ro wa shin shin le no kudo a kudo wa di hariya wutu ri ya ba ne be patta twa le bautho monoro wa wesa ne suti ne be patta twa le no aku di ba ma ga ja ro bru ne patta chin da le wipa kriya ne patta chin wipa kriya so praita ne ma pa la nai hu la pa la nai ne Nanaga niora mapala nai ula pala nai ne no no suti ya le pa ma ba be tinaw le ko lon suti cha ma no suti le pa la ma be da mai ai ma wout tho o the mi wa u mi wa bi me le pa de lo mat tha lai do ba bo so tu wa asa be ha dia wudu wa sa kaok lai le paritan dia sa kaok lai de paritan bi pi lo shin la ma be lo bo so do to mo so ri dau shao la da be di ga ro niora ro thu cha lo the pyo lai da no chan ne be thi twa da le suti kaisa di twa da da ma ya kaok de ma di le myo lo the ma pyo wa da tu pa bi da ba no alo ha dia wudu ni ne paritan ni pyo de niora pyo de suti pyo de da ma ba pa bi da lo ti tha ma wout tho mon ro wa chan ne niya ma kriya zo ri shi de le kriya so le pya budu kaok ma le hout tho monorawa wisan kaok ma be da mae tu wa asa be ya sa kaok lai de akaw le so lo shin paritan dia ni suti ti kaok lai de so lo pa pi da ba no a la le nalon twin lai lo shin akaw le ya ba me no a lo neitya athi awikata pisi ro ya hai pat kaok a tahani so la be tai kaok me
ရှိရပထမကောက်ခဲ့တဲ့တဟာဇာတာနေတရားအတိုင်းကောက်သွားမှာတဟာဇာတာအတိုင်းကိုဘယ်လိုနာမည်ပြောင်းနာမည်တော့ပြောင်းရရတယ်နော်ခုနတဟာဇာတာတတိယဤလို့ပြောရတယ်အခုဒီမှာကျတော့ဘယ်လိုရရမလဲတဟာဇာတာနေတရားတတိယဤအဲ့လိုပြောင်းရရမယ်နော်အဲဒါဆိုရင်တဟာဇာတာနေတရားတတိကိုတော့ထားကြော်လိုက်မယ်ပုရိဇာတာနေတရားတတိပုရိဇာတာနေတရားတတိမှာဇာလိမအရင်ကြည့်မယ်နော်ဇာလိမအမြင်တော်တော်မှာဟိုဘက်ကဟာရီအောင်မှာချယူ
Emma, do you been someone you to say it where the Muba Yetare, Hobama of them PEBM, no? As this Obama were in Buzoare, Saku winning to Tabasita, Tabasita, they couldn't, Tabasita, they couldn't say a bound Namekana. A say bound Namekana at that door, Mizima, you got PV, a Tida, Winnebiano, Saku or two. Madana Tanaka, Sudi, say my pen, the Sakuna Chamber, the senior to Uba door. อะเดอเนสักขุวุฑุเนาะไอ้สักขุวุฑุจ้ะโลษิยวุฑุก็บ่เนี่ยฉะเยเลยตัวก็ปินซาดอดาวิติยะถั่วขึ้นเลยเนาะไอ้ตัวก็รอมิสิมายุกาภิเวอติดาภูเนี่ยปินน่ะรอสักขุวุฑุมะตนาตนะคะสักขุวุฑุอะดิเปซาวุญญะตะเสยก็รอไอ้วุฑุเนี่ยမျိုးอปัยน่ะมาถ่ายไล่တော့เนาะอะรอบาบิโลตัวปริตันนี่แท้มีบ่ล่ะ ติมเปรตันนี่เนี่ยสักขุวุฑุเนี่ยปริตันนี่ซันดะมาอัสสัตติเนาะไอ้อะไรမျိုးนี่ပဲต้องตัดตัดไล่တော့အဲ့တော့မှတ်ကမှာနေများမှာကျတော့တကြောင်မလို့ဒီမှာပင်စဝုတ္ထုနဲ့ပတ်သက်တာလို့ရှိရင်ပင်စဝုတ္ထုကိုနာမည်ဘယ်နှမျိုးပဲမှတ်မလဲနှမျိုးပဲမှတ်မယ်เนาะအဲ့တော့မိစိမာယူကာပြည့်အတိဒါပွင့်နဲ့ပြန်တော့တိဒါပွင့်နဲ့ဥပပြန်တော့စက္ခုဝုတ္ထုမတနာတနာခါစက္ခုနဲ့ချက်မှောက်တော့ဆင်းတဲ့ဥပတ်
ပြောမယ်ဆိုတော့ရှင်ဒီကျန်တဲ့ဝိဘက်ကရိယာကခရယဝုထုအတွက်ကိုပြောမယ်ကျန်တဲ့ဝိဘက်ခရယဝုထုကိုအတွက်ပြောမယ်ဆိုတော့ရှင်ဘယ်နှမျိုးပြောမယ်လို့ခုနဆုံးဖြတ်ထားတယ်ပရိသတ်တွေပြောမယ်နိရောဓပြောမယ်သုတိပြောမယ်အဲဒါကျွန်တော်လောက်ပါတယ်เนาะအဲ့တော့ပင်စဝုထုဟာစကုဝုထုသောတာဝုထုကာနာဝုထုဇီဝုထုကာယဝုထုတော့ငါးခုလုံးနဲ့ဆိုင်တယ်ဒါပေမဲ့စကုဝုထုကိုနာမည်ပဲခွင့်မယ်เน
ကျန်တဲ့ဝိပက်အဲ့ဒါဆိုလို့ရှိရင်လုံးလောက်ပြီเนาะနောက်တစ်ခါကျန်တဲ့ဝိပက်အဲ့ဒါကဘဘယ်လိုလုပ်တည်ရလဲဝိပက် 36 အဲ့ဒါမျိုးပဲတောတာဝုဒ္ဓကာနာဝုဒ္ဓဇီဝဝုဒ္ဓကာယဝုဒ္ဓအဲ့ဒါပြီးလို့ရှင်ဥပမာ 30 เนาะอรูปาวิบัติเลยอ่ะปินโซกาลาบုံโลจิญญาได้เนาะอ่ะဆိုလို့ရှင်ရပြီเนาะအဲ့နေရာမှာဟာတရားဝုဒ္ဓကိုမှီတဲ့အထက်မှာဒွိပင်ဆောင်ဉ္ဇ 30 ไอ้เนี่ยวิญญาณไอ้ดัตติอ่ะเนี่ยบรรลุอภิมิแล้วဆိုလို့ရှင်ဟာတရားဝုဒ္ဓကိုမှီမယ်ဘယ်ဟာတရားဝုဒ္ဓကိုမှီမယ်လဲဆိုလို့ရှင်ပရိသတ်တွေအစားရှိတော့ရှေ့ရှေ့တော့စိတ်နဲ့တူဥပတ်တော့ဟာတရားဝုဒ္ဓ။နိရောဓတမပမထာတကနာဂာမိဖို့အရဟတဖို့အားတက်တော့ရှေ့စိတ်တက္ကနာတစ်ချက်ကလန္နာရှိတော့ဟာတရားဝုဒ္ဓ။ဝိပတ်တဲမှာဖို့နေပါတယ်လေ။အာနိရောဓမှာထားတဲ့အခါမှာပထမနေဝပြီးတဲ့
วัตถุยอดทุกข์ก็มีอ่ะมั้ยสุรุษิญพ่อดีฤทธิ์เนี่ยปินสาวัตถุก็มีมั้ยล่ะไม่มีหูพาเตียวัตถุก็มีมั้ยเนาะไอ้แต่จังมุโลพ่อมีแม่งหาเตียวัตถุก็เยิบไปมั้ยปิรุษิญมรณะตันนะกะปินสอกะระบวนสังฆาอะไรเยิบจิเดเนาะตุชุบดาละเลยอ่ะตบอเตียละติเดสวยมั้ยอเตยใสจะละไม่จะละสออะไรไม่รู้นี่เนี่ยสิ้นซาอ่ะเนาะอะยังว่าบวนสวยบ่ล่ะสักโก ဒီမှာပင်စောကာရဘုံနဲ့ဖြစ်တော်ကာလို့လည်းရေးထားသေးတယ်ဘုံစက်ကိုလို့လည်းရေးလို့ရမှာမရဘူးအဲ့ဒါဆိုလို့ရှိရင်ပင်စောကာရဘုံစံကအဝဇံတွေတံပရိစံတွေတန်တေယတနာဒုံဝုတ်တော်မရဏကနာကရိယာဇောငါချက်အဲ့အဲ့မှာအဝဇံတွေတံပရိစံတန်တေယနာဝုတ်တော်မရဏကနာတိဆိုအဲ့ဒါတွေခက်တယ်မထင်နဲ့ဝီတိလေးချရေးလိုက်ဝီတိလေးချရေးလိုက်လို့ရှိရင်အဲ့ဇောရဲ့အရှိတဲမှာဘာကုတုအကုတုမှမပါဘူး ကုတောအကုတောပဲထဲမှာပဲရှိတာလေကုတောအကုတောကရိယာလည်းမရှိဘူးဇောကပဲထဲမှာဇောကပဲထဲမှာပဲရှိတယ်ကုတောအကုတောကရိယာပဲထဲမှာပဲရှိတယ်လေဇောထဲမှာပဲရှိတယ်เนาะအဲ့တော့ရှေ့ရတယ်အာမနာနဲ့ရေးချပလိုက်เนาะအဝဇံတွေတံပရိဇံတွေတန်တေယနာတုံဟုတ်တော်ပြီးတော့မှဇောကပါဇောဖြစ်မလဲမတဏနာကရိယာဇောတတယုံစက်တေစုတိအာတတ်တော်စုတိစိတ်မှပြန်ရည်တော်စကုနှစ်ချက်မြောက်တော်စိတ်နဲ့တူဥပတ်တော်ဟာတရားဝတ္ထုပစ္စ
Alo bahwe kau biar me. Tada wujud na dana cuma ni tiaw be kau biar. Pure ni ma pan pisi dia ma sahut tu pisau band dia ma tada wujud na dah dah be beli ya me. Di mana sedia zayu si je. Kadai duit le tebi la me lulu ya la miao. Nah, pule niat itu di balai, bisi dia mah sahut tu, bisu bannya mah, tetapunya nade, arau berkau biar, no? Aje, tadi awak kata bisi dia hebat tadi, go nitya ada, kau bi tengah tada tadi, pule tada tadi, tengah tada, awak kata tadi, pule tada, awak kata tadi, piang neli subi la ya mene. No, tanda tanda ni tempoh dah waram ni ada, bisu bannya termaun, jom ni amat bawa, nanti tada kau ya mipi, papiaga di dalam ni waram kau tempiah bami. เอ่ออีกันขันธ์นั้นตําปยุตตาติยောขันธ์น่ะติยောขันธ์นี่ตันตถะติยောขันธ์น่ะตัวอัตตาตอตาเนาะอ่าสรุปว่าเนี่ยนิตยอธิอวิกตปิสิติมาแล้วดีตามไม่ฮ้อบาเมอ่ะมาปาลีรอฮ้อล่ะเลยปาลีรอฮ้อล่ะเลยอ่ะปาลีเผ่อฮ้อมาเอ้าก็สิทธิสายุฤเผ่อฮ้อลงมั้ยอ่ะแล้วปิสิติยามาแล้วอเสยๆปิสุบันติยามาแล้วอเสยๆดาบะสิมั้ยเนาะ อ่าสรุปว่าเนี่ยอภากตินะอภากตานะปุฏิกอภากตอตมโหตกตปุฏิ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 กตป
ရှင်ရွေးပြတော်ဝိပဿနာစတင်တာကရိယာစိတ်ဝိတာစေတသိက်အထက်တင်တာအစိတ်စိတ်နမခန္ဓာပြစုပန်တရားရဤနောက်တဟာဇာတာနေတရားအတိအဝိကတလိပုတ္တဟိပ္ပတ္တတိကောင်းမယ်ဟိပ္ပတ္တတိကောင်းမယ်ဆိုလို့ရှိရင်သူကတော့ရှင်းတယ်ယုံမပါတော့ယုံမပါတော့ခါကျတော့ပစ္စည်းတရားလည်း36ဆယ်စေတသိက် 36ဒါပဲဆိုတဲ့ခါကျတော့တဟာဇာတာနေတရားအစဉ်ပြေသွားတယ်เนาะတဟာဇာတာနေတရားအစဉ်ပြေသွားတယ်ထုံနှမတို့ရင်ရာကတဟာဇာတာတတိတာရာဤနောက်တစ်ခါနေတရားအတိအဝိကတဟိပ္ပမြာတိတဟာဇာတာဟိပ္ပအတိုင်းပုရိစာတာနေတရားတတိကိုလည်းကောက်ပါမယ်တဲ့ဒီမှာခြွေတာလိုက်တယ်เนาะတဟာဇာတာအတိုင်းပုရိတဟာဇာတာအတိုင်းဆိုတဲ့ခါကျတော့ပြစုပ္ပံမမပါရှိတာလေတန်တထဝါဒဆိုတော့နန်းရှိတယ်ဒီနန်ဟာကဝိပ္ပ36ကရိယ
ပြီးဆိုပါမှာယုတ်ရှိနေဆိုလို့ရှိရင်ပုရိနိဘာမှလုပ်လို့မရအောင်เนาะပုရိရဲ့သဘောတရားကပါလေယုတ်ကပစ္စည်းမှာပဲနေရမယ်ပုရိနိဆိုလို့ရှိရင်ယုတ်တိုင်းတော့မဟုတ်ဘာယုတ်ပဲနေရမလဲစာဝတ္ထုပဲနေရမယ်เนาะအဲ့တော့ပြစ္ဆုတ်ဘုံမှာရှိတဲ့စေတသာယုတ်ဘာမှပြောနေကြမလို့ဒီမှာလဲတန်တထဆိုတဲ့ခါကျတော့တမယုတ်တဆိုတော့ဘာပဲရှိတယ်နာမည်ရှိတယ်အဲ့နာမည်36 20စေတသိက် 38သူ့ကိုဘသူနဲ့ပုရိနိလုပ်ပေးမလဲဆိုလို့ရှိရင်ရှေးကစာဝတ္ထုနဲ့ပုရိနိလုပ်ပေးမယ်ပုရိနိဆိုတဲ့ခါကျတော့ဘုံကလည်းတတ်ပေးရမယ်ဘယ်ဘုံလဲပင်စောကာရဘုံအဲ့တော့ဒီ36တရားဒွိပင်စာဝဉ္ဇဉ်30ကိုဘာလုပ်ခိုင်းနိုင်မလဲပင်စာဝတ္ထုနဲ့လုပ်ခိုင်းနိုင်ပင်စာဝတ္ထုကိုကောက်မဆိုရင်ဘယ်နှချက်ကောက်ပေးမလဲမဇ္ဈိမာယူကဖြစ်ပြီးမထနာတဏ္ဍခါအဲ့ဒါလေးနဲ့ကောက်ပေးမယ်နော်ဟုတ်ပြီအဲ့ဒါဆိုလို့ရှိရင်ဒွိပင်စာဝဉ္ဇဉ်30ကိစ္စပြီးသွားပြီဟိုဘက်ကပင်စာဝတ္ထုကိစ္စပြီးသွားပြီနောက်ဘာများကြံသေးလဲမနောဓာတ်နဲ့မနောဝိညာဏဓာတ်အဲ့ဒီတည်းမှာဒွိပင်စာဝဉ္ဇဉ်30ကိုဖယ်ပြီးအရူပဝိပက်လေးကိုဖယ်ပြီးဘာတွေကြံလဲဘာတွေကြံလဲဆိုဝိတိလေးကိုနည်းနည်းတတိယလိုက်ဝိတိတရားတွေလျှောက်ပြောပလိုက်အဲ့ကျန်တဲ့အရာကဇောထဲမှာတော့ဗာဇောပဲရှိမလဲကိရိယာဇောနော်အဲအဲ့ဒါဆိုလို့ရှိရင်တာဟာနီခုနပုဝတိထေရအတိုင်းလေးပဲကောက်သွားပြလိုက်လို့ရှိရင်ရမယ်နော်နောက်ပရိသန္တေအခါလေးဆက်ပြီးပူဇော်မယ်နော်ပရိသန္တေအခါပရိသန္တေအခါကြာလို့ရှိရင်ခုနပါဠိတော်ဟောကွက်လေးကိုနည်းနည်းတတိထားပေးရမယ်အဲ့ပါဠိတော်ဟောကွက်လေးလွတ်သွားလိုက်တာနဲ့အစိတ်စိတ်တွေအစိတ်အပေါင်းတွေနည်းနည်းလေးစဉ်းစားပါတယ်နော်ပရိသန္တေပရိသန္တေမှာဝိပါကပြကတံကိရိယာပြကတံကိရိယာပြကတံမပါဘူးเนาะပရိသန္တေခဏပရိသန္တေခဏဆိုတာပရိသန္တေအခါလို့ပြောလိုက်တာเนาะပရိသန္တေခဏဝိပါကပြကတံဝိပါကပြကတံဆိုတာအဲ့မှာတော့16ပဲောက်သေးရเนาะဝိပါကပြကတံဧကံခန္ဓာပရိစ္ဆာတယောခန္ဓာကတ္တတာစရူပံတယောခန္ဓာပရိစ္ဆာဧကောခန္ဓာကတ္တတာစရူပံဒွေခန္ဓာပရိစ္ဆာဒွေခန္ဓာကတ္တတာစရူပံနောက်ဘာကြံသေးလဲအဲ့ဒါဘယ်အတွက်ခေါ်တာလဲဒီအတွက်ခေါ်တာပင်စောကာရပရိသန္တေနမခန္ဓာနဲ့ခတရားဝုဒ္ဓုတိအချင်းချင်းအချင်းချင်းဆိုလို့ရှိရင်ပင်စောကာရပရိသန္တေနမခန္ဓာရဲ့နံခတရားဝုဒ္ဓုကယုတ်ဒီနံနဲ့ယုတ်ဒီအချင်းချင်းဆိုတာနံကဒီဘက်မှနေယုတ်ကဒီဘက်မှယုတ်ကဒီဘက်မှနေနံကဟိုဘက်မှအဲ့ဒါကိုပါဠိတော်ကဘယ်လိုထုတ်လဲခန္ဓာပရိစ္ဆာဝုဒ္ဓုဝုဒ္ထုံပရိစ္ဆာခန္ဓာအဲအဲ့လိုမျိုးလေးထုတ်ပါမယ်နော်အဲ့တော်မှဒီမှာအရာောက်တွေကအစစ်မှန်တွေထွက်သွားတယ်နော်ဒီမှာကတ္တာကောက်လေးရလဲတက်တော့တက်တာလေးဖြစ်သွားမှာကျွန်တော်မမှတ်ကဘူးနော်ဒါလေးတော့ခြရေးနော်ခြရေးတော့မှူပါလို့ပဲပြောရတော့မှာပေါ့နော်ချော့ပြောတာပါနော်အဲ့တော့ဒီတစ်သုံးနှစ်လေးကိုဘယ်လိုရေးလဲပုံမှန်လေးပဲစိတ်ကိုမတင်တာနေနော်တစ်သုံးနှစ်ကိုအစိတ်အစိတ်လို့ရေးတယ်လေတစ်သုံးနှစ်လေးကိုအစိတ်အစိတ်လို့ရေးတယ်ခန္ဓာတို့တွေ့လိုက်တာနဲ့ဘယ်လိုရေးလဲအစိတ်ပေါင်းလို့ရေးတယ်အာမနာနဲ့နော်ဟောဒီတစ်သုံးနှစ်ကိုအစိတ်အစိတ်လို့ရေးတယ်ခန္ဓာတို့တွေ့လို့ရှိရင်အစိတ်အပေါင်းလို့ရေးတယ်အဲ့ဒါလေးရေးတတ်လို့ရှိရင်ရပါပြီเนาะနောက်ဒီဘက်မှာပါရှိတယ်ဟာတရားဝတ္ထုရှိတယ်เนาะအဲ့ဒါလေးထပ်ပြောပြလိုက်မယ်เนาะနောက်ဒီဘက်မှာကြားတဲ့အခါကျတော့လေဟာတရားဝတ္ထုရှိတာပဲသူကြတော့မပြောဘူးအဲ့လိုမဟုတ်ဘူးเนาะဒီဘက်မှာဘာပြောလိုက်လဲကတ္တတာယုတ်ပြောလိုက်အဲ့ဟာတရားဝတ္ထုကိုကတ္တတာယုတ်လို့ပြောလိုက်တာနဲ့အဲ့ကတ္တတာယုတ်တယ်မှာဟာတရားဝတ္ထုကပါဝင်ပြီးသားကတ္တတာယုတ်ဒီပရိသန္တေအခါမှာဖြစ်တဲ့ကမ္မဇာယုတ်အကုန်လုံးကိုတိမ်းကြုံပြီးပြောလို့ရတယ်။ပရိသန္တေအခါမှာကမ္မဇာယုတ်တွေအများကြီးဖြစ်တယ်။အဲ့ထဲမှာလည်းဘုသူအပေါင်းဝင်တယ်။ဟာရယဝုထုပေါင်းဝင်။အော်ဒီဘက်မှာကတ္တတာယုတ်လည်းဖြစ်တယ်။ဟာရယဝုထုလည်းပြောတယ်ဆိုအဲ့ဟာရယဝုထုကိုအပို့ပြောတာပဲ
ရှိရတာနဲ့အပေါ်ပြောခံရတာကတ္တတယုတ်လို့ပြောလိုက်တာနဲ့ဘယ်လိုပေါ့ဦးလဲဟာတရားဝတ္ထုပေါ့ဦးလဲဒီဘက်မှာကျတော့ဟာတရားဝတ္ထုကိုဘာဖြစ်လို့ပြောရတာလဲကတ္တတယုတ်မှမရှိဘဲသူကြီးမှရှိတဲ့ယုတ်ကဟာတရားဝတ္ထုပဲရှိတယ်အဲ့တော့ဒီဘက်မှာအစိအစိအစိပေါင်းဟာတရားဝတ္ထုဒီဘက်မှာကျတော့အစိအစိဒီခံအစိအစိအစိပေါင်းကတ္တတယုတ်အဲ့လိုမျိုးပြောရမယ်နော် ပရိသန္တေခါသမေနာ50အပြာကတံတမံပရိစ္ဆအပြာကတော်တမောဥပ္ပဇ္ဇတိသဟာသာပစ္စယပရိသန္တေခနေဝိပါကပြာကတံဧကံခန္ဓာပရိစ္ဆတယောခန္ဓာကတ္တတာစရူပံရေးချလိုက်ပါမယ်နော်ကတ္တတာစရူပံတယောခန္ဓာပရိစ္ဆဧကောခန္ဓာကတ္တတာစရူပံဒွေခန္ဓာပရိစ္ဆဒွေခန္ဓာကတ္တတာစရူပံခန္ဓာပရိစ္ဆဝတ္ထုဝတ္ထုံပရိစ္ဆခန္ဓာ အဲ့ပိုက်လေးမိကျန်နေကြလို့ရှိရင်အောက်တွေလွယ်ကုန်မယ်နော်ခန္ဓာပရိစ္ဆဝတ္ထုဝတ္ထုံပရိစ္ဆခန္ဓာအဲတဟာဇာတာနေတိယအတ္တိအဝိကတအတွက်ဒီနေ့ပြစီပဲနော်အခုကကျွန်တော်တို့ကတကြောင်မလို့သတုဝါဒကိုအရင်ပြောမယ်နောက်ယုတ်တွေကိုဖြုတ်ပြီးတော့ဘယ်ဝါဒပြောမလဲတွေဝါဒကိုပြောမယ်နော်အဲတဟာဇာတာဝါဒနဲ့လည်းပူဇော်ပါတယ်အဲ့နေရာမှာ အပေါ်အတွက်ကနင်ဒီဟာဇရာတစ်ခုပေါ့ဆိုလိုတာကဒီဟာဇရာတစ်ခုဒီခန္ဓာဝတ္ထုဝဇရာတစ်ခုဝတ္ထုခန္ဓာဇရာတစ်ခုအဲ့တော့ဇရာသုံးခုလို့ပြောတာနော်အဲအဲ့မှာလဲဘာဖြစ်လို့တကွချင်းထုတ်ကြတာလဲခန္ဓာပရိစ္ဆဝတ္ထုဝတ္ထုပရိစ္ဆခန္ဓာဘာဖြစ်လို့ထုတ်ရတာလဲဆိုလို့ရှိရင်တချို့ပစ္စည်းတွေမှာခန္ဓာဝတ္ထုကိုဟောတယ်ဝတ္ထုခန္ဓာကိုမဟုတ်ဘူးတချို့ပစ္စည်းကြတော့ခန
No, Matte Tony Leparao, say say Namakana Rusume. Dudia can de Parade Jamulu Basume, a say bound Namakana. Tadia Guajaro Bapime, Hadia would too. No, Arab Bemale, Cambo Bema. Now Catabu Majaro, Patama Tetonigua, a say say Namakana, Catatayo. No, a Dudia Hadia would do the Catatayo de Ma, a Jamundare. Dudia Hada would do the Catatayo de Ma Jamware. Now Tadia Canara. A say a ball, Namekanalo tap your beer. No? Either Jamulo, two, Kadaka come as a Russian, Pisidia Bago in Chile, Camuba in Chile, Camuba ma, but it done is a ghost that they don't zanga, a say ball, Namekana, Haria would too. Davino, a say Gabadu dwelle, Teton near dwe, a say ball abadu dwelle, Candy dwe, Haria would do Gabe dwelle, what tone dwe. No? Now Piso Bambega, Palamle. Say a bong, and Piso Bambega, Britain is in there. Say a bong, Namekana, Catatayo. Say a bong, Namekana, Catatayo. Say a gabu dwelle, Titon near dwe. Catatayo jarro budubawale, Hadiawo to Baba. Dicana jarro, Dimatiton in Luquerala. Quero, say a bong me. No, Quera the Russian, say. Mamma Quero the Russian, say a bong me. Allora, di bago piantime, no? Pisi bega bale, a say, no, a say a bong, haria wutu. No, di bega, a say, catatayo, lupoleta, tua bedemuale, catatayo demuale, tua, a say a bong. Ali, yeta dolusin, a catabuli simbiware, no? As in Samina Nazis, yali oma. But it done yaga, jagadodomo, dokatabu yaga, but it done the iguna with dasi, the day pinsa tinda, a say bong ne mekana, hadia wo to go, sway we pido. But it done is a iguna with dasi, the day pinsa tinda, a say bong ne mekana, catatayo, piso bandia yai. Ay mama, kana wo to wo tumbrisa kanda. Ali to Tatali copy bath region, Britain is a goma bugle. No, other to a pinsoka, Britain, you look at that. I got a lotion or say bamla, a bow, but say bombo. Una, to no alutin piaget at times to the region, say tapioama, say bomb tapioama, Ali Timmy, no? As in Hapa Tatili Dome, Hapa Tatilia Britain is a ghost that they don't zanga, say Namekana,
ตัวนี้ตัวนี้นั่นเช่นนี้ตัวอะไรออกมาตัวนี้ตัวนี้นั่นเช่นนี้ตัวอะไรออกมาตัวนี้เช่นเช่นอะไรก็ตัวต่อสักกูตรงจังอ่ะใส่ใส่หน้าไม่ขันดาเนาะเช่นเช่นหน้าไม่ขันดากระต่ายอยู่อัดตัวเตะตัวเลยอย่างเนาะเช่นเช่นอะไรก็เช่นเช่นหน้าไม่ขันดากระต่ายอยู่อัดตัวเตะตัวเลยอย่างเนาะเช่นเช่นหน้าไม่ขันดา ไอ้มากระหัวหน้าเราอ่ะปกติมาเราอ่ะสิ่งที่ใช้อยู่เลยชีวิตเราที่มาเลยไปอยู่ในสิ่งนี้แบบนี้ประเด็นนี้ก็มาใช้อยู่สุดเลยกระต่ายอยู่ในสิ่งนี้แบบนี้กระต่ายอยู่เลยแบบบางทีต้องเอาไปยามเลยส่วนไอ้กระต่ายอยู่เลยพี่บอกว่าหนึ่งเมื่อก็สักกูตรงจังอ่ะเสียสิ่งนี้ไม่ขนาดลูกอ่ะเด็กเช่นเราเด็กเช่นก็ไปเลยลูกอ่ะเด็กส่วนเช่นมหาบุรีบ้า ประเด็นนี้ก็มาจากเช่นนี้อะไรก็อุบาทายุอะไรก็ตัวละไอ้ประเด็นนี้ก็มาจากอุบาทายุตัวละหรือว่าจะจะจอมุลูน้องเด็กเช่าก็บอกว่าอย่างนี้ส่วนเช่นเช่นนี้อะไรก็อุบาทายุอะไรก็ตัวต่อมหาบุรีบ้าที่ท่าทางแบบนี้ดูดีอะไรเช่นเดียวกันยกเด็กก็ลงเทจาระพิสูจน์มาแล้วถ้ายกส่งเนี่ยดูเขาเลยเนาะบาปเลยเช่นนี้ว่าไปเลยมหาบุรีบ้าอุบาทายุมหาบุรีบ้าเลยสิเดเช่นนี้เนี่ยสิเดสุดท้ายก็จะดีมากยกก็ลงสิเนี่ย โยกลงสิ่งนี้ตัวเช่นมหาบุรุษสิ่งเดียวอุบาทายุเลยสิ่งเดียวที่มหาบุรุษที่เช่นเช่นในจิตวิญญาณมหาบุรุษอุบาทายุเลยสิ่งเดียวไอ้เฉลี่ยเทพียะนึกว่าสิ่งไอ้เจ้าก็บ้าเจ้าเป็นเก่าด่าเลยมาบอกเลยเนาะที่เช่นเช่นตัวเราไปดูเลยมหาบุรุษอุบาทายุที่ว่ามหาบุรุษสิ่งเดียวอุบาทายุเลยสิ่งเดียวมาโยกส่งไอ้ตัวก็เช่นเช่นอะไรก็อุบาทายุอะไรก็ตัวมหาบุรุษบ้าไอ้อะไรเทพก็จะไปยังเนาะ เนาะตัดยาเช่ตัดยาเช่ก็บาลเลยขานาวูตูวูตูขานาด้วยเช่นเช่นอาจจะต่อเป็นสกัดอะไรต่างๆนี่ไม่ขันดาฮาริอาวูตูแต่ตัวปิญญาวาระอักกอลีแต่มีอวิโรตัวอะไรออกมาเนาะอะไรสามีนางอาเซนเนี่ยปุจวามะตาฮาจัดอะไรเสียวดอกให้ไปยากาเช่นเช่นอะไรก็เช่นเช่นนี่ไม่ขันดากระต่ายวาระก็อันเดียวต่อประเด็นนี้กูน่าวิตาเสด็จเดย์ปิญซาเต็งตาเสสิ่งนี่ไม่ขันดา เช่นเช่นอะไรก็อุบาทายุอะไรก็ตัดต่อมหาบุรีบ้าเช่นเช่นอะไรก็ตัดต่อเป็นสกัดอะไรต่างๆหาประเด็นนี้นั่นไม่ขันดาหาเรียวูตูพิสิทธิอารุอีท่าจัตตาตติยาอีท่าจัตตาตติยาอีไอ้มาคุณน้าปกติมาเราอ่ะนิตยาอธิอวิกตาตุลเชนปลุกเอาไปอะไร นิตยาตัวกูปุริสัตานิตหาสัตานิตยาปุริสัตานิตยาตัดที่กอบอยู่กูก็เลยด่าท่าสัตานิตยาตัวพิเศษรูปย่อเลยอะไรเนาะท่าสัตานิตยาตัวพิเศษรูปย่อเลยเนาะบาก้าวบูจันนี่เลยปุริสัตานิตยาจันวะเลยเนาะไม่รู้เขาบ้าเนาะบาปิโรเลยที่ปูอาเตอีตงดีตันเดมชิมาสุดเลยเช่นบาปิโรมาเก่าด่าเลยเก่าลุมยาลุมาเก่าด่าเอาเนาะ เอาเก้าปีเอาไปดูมาเก้าปีเอาไปดูเป็นยี่เลยเอาสิไม่ปีอย่างเนาะเอาไปดูตัวประเด็นนี้ค่ะมาปุ่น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 กับปุ่นซาดาลุ่มลงเนาะปุ่นนี่เลยลุ่มลงปุ่นซาดาเป็นสิ่งแรกพี่ว่าลุ่มลงเนาะไอ้เด็กจอมลงดีบุอาเตอีตงดีตันเดมชิมะไอ้เด็กจอมลงปุ่นนี้เก้าเสียมลงเอาไปเก้าปีเอาเนี่ยยงมาป่าเลยตันตาท้าวาระเนี่ยตันเบียวดาวาระประเด็นตันดูได้เก้าปีเอาไม่สุดเลยเนี่ยยงมันทำยาเพียวได้เนาะ อาตุเรียนปาริโอเลปุโซบิอากระดันตัมมันตันตาทอบิอากระโดดมอโอเปเซตีตาฮาซาตาปิเซียประเด็นนี้คือวิบากาบิอากระดันเอกังคันดันตันตาทอเตโยคันนาเตโยคันนี้ตันตาทออีโกคันโนดุยคันนี้ตันตาทอดุยคันดาอาลิบิซิดงด้วยเนาะแล้วก็มาเนี่ยเราไปว่าได้ด้วยตั้งเยอะโตด้วยเลยปุโซลุยาเลยเนาะไอ้ก้าวการเราเชื่อมาเลยยกดีมาปาร์โรเดจอมุลุปิซิดิอามากระดากเก้า สกุลตงจังอาเสสิ่งนั้นไม่ขันดานี่น้อยเพียดต่อชิงเพียดต่อพิสูจน์ว่าไม่กันเลยสกุลตงจังอาเสสิ่งนั้นไม่ขันดาเว้ยอ๋อสามีน้าอาเซนต์ตงให้ปัตติตัวว่าไหมให้ปัตติตัวไหมไอ้มาเลยยงมาปาร์โรสิเป็นเชฟไปอยู่ว่าไหมเช่นเนี้ยอาเจตโตเช่นเนี้ยอาเจตโตสกุลตงจังอาเสสิ่งนั้นไม่ขันดาได้ไปอยู่ว่าหรอไหมเนาะ อะไรอะไรไปอยู่วิโรนิตยาพิสิอธิพิสิอวิกตาพิสิเลยดีใจไหมดีใจไหมลูกพี่วิโรมาเนตยาพิสิจะเข้าพิอาบ้าดีใจไหมลูกพี่เลยดีใจไหมเลยยี่ไรเดอไม่เลยพี่ไม่เอาบาปเพี้ยแค่ลูกเลยเนตยาพิสิจะเข้าพิอาบ้าสุดท้ายตาฮาซาตาเนตยาตัดที่ยาอีอารมณ์เพี้ยพิอา
No, Ati do Bisikova solution, Tahazata Nidia Ati, Tahazata Nidiana Atina Pongila, not an old Piolusian Sakalotan, you know. Are we got down a solution? I do Pongi be like, no, Dame put in your Yamla, Miao, no, put in Papilumiare, Preta Nilokama Purisatane Bamamasan, no. Adrian, Yota da Puzome, Yota da Puzome solution, Una Pongare, no. Pisidiama by Yogi Shile, Pisopandiama by Yogi Shile, Pisidiama Yo appear machine, Pisopandiamado, Yo appear Shile. No? Ari Puzovame, Ama, Genoa Patama Plin, Matacho Yogo appears on Hoare. Yogo appears on Hoare's region, Yogi, Say Desayo, Britannic and Mazayo to dwell holiday. As region, or Padisia called it Chadio, no? Samina Sashi Pinyawara Mare Udotabidaba, no? Kane Presa Woton, Woton Presa Kana Pinushin Bahole, Eka Mahabuddha Presa, Tioma Buddha Presa, Eka Mahabuddha, Dwimahabuddha Presa, Dwimahabuddha. Pidojin, Mahabuddha Presa, Sita Mota Naruban, Kadada Ruban, Ubara Ruban, Alulipuzoar, no? Nautica, but a mapling. Ma, Bahia, Igamabuddha, Presa, Tioma Buddha Presa, Igamabuddha, Dwimahabuddha Presa, Dwimahabuddha, Mahabuddha Presa. Ubara Ruba. No, Raka, Bahara the Motanaule, a shake of Dore, Pidojin, Mahabuddha Presa, Ubara Ruba. Udo the Motanaule, a shake of Dore, Pidojin, Mahabuddha Presa, Ubara Ruba. No, Atanyata Danao, a shake of Dore, Pidojin, Mahabuddha Presa, Kadada Ruba, Ubara Ruba. I'm a yoga cone yolo Dore, Dima, a quack up and a quabashide, Magabashime. No, I know grandma, but I'm not Ega Mahabuddha Maga, Beyodu Hoala Solution, say the Zayo, Pretanica Mazayo go Hoare. Alitama, no, say the Zayo, Pretanica Mazayo go Hoare. Bahiajaro Beyogu Home, Bahiayo, Harazajaro, Harazayo, Uduzajaro, Uduzayo Hore. Atanyata Tananjaro Bene Yogu Home, Atanyata Kamazayo Ne, Puti Kamazayo, I Nequadre, Hodare. No, as you know, I was to make your pizza, no? Ali, Tita Biva. As a solution, now you tell the Utava man, Samina, as a netto. For what was that when big in a year, a palito puto, no, Arama puto or bono, Tame, the Yota Dati, Pet in Chare Machidale. Piabiare Machida Jongo, Vidi Balidoli Port Habiraba. Biakadantaman Presa, Biakadotomo Opezadi, Tahaza Tabisea. Egamabudan Presa, Tiomabuda, Tiomabude Presa, Egamabuda, Dwimabude Presa, Dwimabuda, Mahabude Presa, Seda Motan Ruban, Kadada Ruban, Ubara Ruban. Rather than Payo de Hobby Wile, Seda Zayo, Preta Nekamazayo Hobby Wile. No? Now, Bahian, Egamabudan Presa, Tiomabuda, Tiomabude Presa, Egamabuda, Dwimabude Presa, Dwimabuda, Mahabude Presa, Ubara Ruba, Bahia Yodre, Nataka, Ubara Nebahara Yodre, Uduza Yodre Hawaii, no? But no, but only being a valet, Mahabude Presa, Ubara Ruba. Atanyata Dana on Jobome, no? Atanyata Dana, Egamabudan Presa, Tiomabuda, Tiomabude Presa, Egamabuda, Dwimabude Presa, Dwimabuda, Mahabude Presa, Kadada Ruba, Ubara Ruba. As you say, Yota Palidori Pime, no? Yota Take Katago Yota Take Katago Katago Jada Kajaro. I'm a titting out of Matabime. Kunaroa. Palido Apollo Hoala solution, eh? Oh, Palido, say, ya, Apoa Yone Yogu Hoare, no? Apoa Yone Yogu Hore, Naga Aleati Yoching Hore, you don't always want Yone Yopong Hore. I'll let it happen, no? Katako Jarekajaro, ne, say the Zayo to Kakao de, Pretane Kamazayo to Kakao de, now Chane Yongayo to Kakom, Alukom, no? Babylon is all. Citizen Yosura, Sego Pisin and Yodine Babata Bido, Kalu Yamani.
ไอ้ตบายนี่สิบาเลยปริตันนี่ก็ไม่ใช่ว่าเลยปริตันนี่เนี่ยปัตตะอายุเว้ากောက်ไปอ่ะมั้ยสุดแต่คาจ้ะรอจันทร์เนี่ยยุคดีว่ารอกောက်ลุยาเลยอะแล้วกัตตะกောက်สามิณาง 50 เนี่ยดิ ပါတော့လို့ရင်ဘုံနဲ့တကွာတော့စေတသာဥပါဒါယုတ်ပစ္စုပန်ဘက်မှာဘုံနဲ့တကွာတော့စေတသာဥပါဒါယုတ်ကဘာသူနဲ့ပတ်သက်လဲဘုရုဆွဲရွေးဖြစ်တာလဲဆိုရင်ပစ္စည်းဘက်ကိုပြန်ကြည့်ကံဘုဘက်ကိုပြန်ကြည့်လိုက်တဲ့ခါကျတော့ဘာလဲစေတသာယုဆိုမှာတော့ပင်စောကာရကိုဖယ်ပေးရမယ်เนาะဟောဒီပင်ဆောင်ဝင်တဲ့ဆယ်ယဟန္တာစုတီကိုဖယ်ပေးရမယ်ဒါစေတသာရွေးတဲ့ဘာဝပဲလေအဲ့တန်းလေးထည့်ရင
ဒီကမ္မဇာယုတ်ဆိုတာဘာလဲဆိုတော့ကာရဘုံနဲ့အရူပဝိပက်လေးတွေးပင်စောင့်ညင်တဲ့ဆေယဟန္တာသုတိကျင်တော့ကုသိုလ်အကုသိုလ်ဝိပက်ကရိယာနမကန္နာတို့သည်ရတရဟပြုတ်တော့စေတ္တဇမဟာဘုကဲနောက်တစ်ခါကဲယုတ်ကိုထပ်ပြောမလဲတိတ္တ၅ဆိုတော့နောက်ယုတ်ကပဲယုတ်လာမယ်ပရိဒန်၄ကမ္မဇာယုတ်အပရိဒန်၄ကမ္မဇာယုတ်ဟောလဲဘုံနဲ့တကွာတော့ပရိဒန်၄ကမ္မဇာယုတ်အတွက် ပရိဒန်နေကမ္မဇာယုတ်အော်လဲဘုံနဲ့တကွာတော့ပရိဒန်နေကမ္မဇာယုတ်အတွက်ပစ္စည်းတရားကံမုတ်ရှာမယ်ကံမုတ်ရှာတဲ့အခါကျတော့ခုနလိုကုသိုလ်အကုသိုလ်တွေပါလာနိုင်အောင်မလားမပါလာနိုင်တော့ဘူးပရိဒန်နေနဲ့ဆိုင်တဲ့ကိစ္စပဲပါလာမယ်နော်အဲ့တော့ပင်စောကာရာပရိဒန်နေဆက်၅အရူပဝိပက်လေးနဲ့မဆိုင်တော့နော်ပင်စောကာရာပရိဒန်နေဆက်၅နဲ့အတူယတရာကအတူဥပတ်တော့ပရိဒန်နေကမ္မဇာမဟာဘုတ်ပစ္စည်း
ပြီးတော့ဘာမှမပါဘူးဆိုတော့ရှင်ပြပါအောင်ဆိုလို့ရှင်လူတွေပြိတ္တန်တွေနေလို့ရှင်အဲစံငါးဦးလုံးနဲ့နေချပလိုက်လားနေပါဘူးအဲ့ဒါကြောင့်ရတရာဟာဆိုတာစကားလေးကိုရှင်းပြပါအောင်ဆိုလို့ရှင်လူတွေပြိတ္တန်တွေနေလို့ရှင်အဲစံငါးဦးလုံးနဲ့နေချပလိုက်လားနေပါဘူးအဲ့ဒါကြောင့်ရတရာဟာဆိုတာဆိုင်ရာတစ်ခုချင်းပဲနေမှာပေါ့နော်အဲ့တော့ ยะระหะบาผิดโลเลยดูแท้ยีเดโลซอเมบุโดอะตะคาละเป็ดปลอทาไปเลยเนาะยะระหะอุปัตโตปริตันิกัมมะซะมหาโพธิ์ปิสุปัมมะกะบงเนตะกว่าโตปริตันิกัมมะซะอุปาทาโยอัปปะโซ5คู่วาระอกงงปองมิเยบีเนาะตัวอกงงเนี่ยแหละอจ้องมั้ยล่ะเอออบายะมหาโพธิ์อารสะมหาโพธิ์อุตุสะมหาโพธิ์อตัญญะตะกัมมะซะมหาโพธิ์ปะโกฏิกัมมะซะมหาโพธิ์ปิสุปัมมะกะบาริเพ่มั้ยเนี่ยบงเนตะกว่าโต ပါဟာဥအတညာပုတ်တိကမဇဥပါဒယောအဲ့မှာဒါဇရာသဘောအရရေးွားတာเนาะဩဘကနေတုဒ္ဒတင်ချာကိုပြန်ပြီးဖြေရေးမယ်ဆိုလို့ရှင်အပြာကတော်တမောဥတော်ကတ္တပုတ်အိယကပင်စောကာရာပုံတိုင်းဖြစ်တော်ကအာရုပဥပ္ပလေဒွေပင်ဆောင်ခြင်းတစေယဟန္တာသုတိကျင်တော်ကုတောအကုတောဝိပကရိယနမခန္ဓာတို့သည်ယတာယခပြုတ်တော်စိတ်သက်စာမဟာဘုတ်အဲ့ဒါတစ်ချက်เนาะ တချက်အဲ့လိုအချက်လိုက်လို့မှတ်မှရမယ်နော်ရောရေးချလိုက်လို့ရှိရင်ဘယ်နာတွေကြော်ပြီးဘယ်နာတွေကြံနေကမှမသိဖြစ်မယ်အကြောင်းအကျိုးမှမှန်လို့ရှိရင်ပဋ္ဌာန်းအမှတ်ပေးဖို့မကောင်းပါဘူးနော်အော်ပင်စောကာရပရိသတ်နေပဏာရတနေရရရကအတူဥပတ်တော်ပရိသတ်နေကမ္မဇမဟာဘုတ်နောက်ကဘာဟီယမဟာဘုတ်ဟာအဲ့ဒါမှပရိသတ်နေကမ္မဇမဟာဘုတ်မှာတစ်ဖြတ်ဖြတ်မယ်နော် နော်ကဘာဟီယမဟာဘုတ်ဟာရဇမဟာဘုတ်ဥဒုဇမဟာဘုတ်အတညာတကမဇမဟာဘုတ်ပုဒိကမဇမဟာဘုတ်ကိုဆွဲ၍ဖြစ်တော်နှစ်တကွာဖြစ်တော်တဟာသာတနေတရားပစ္စည်းပြည့်ဖြစ်တော်မိွေးဖြစ်တော်
ရောက်ပြီးပါသွားပြီဆိုတော့ရှင်ရွေးဖြစ်တော်နိနောရွေးဖြစ်တော်မထဲ့တော့ဘူးเนาะအဲ့မှာဘုံနဲ့တကွာတော့အနာလိုင်းတားမယ်เนาะဘုံနဲ့တကွာတော့ဘုံနဲ့တကွာတော့အပေါ်မှာ၃ခွလုံးမှာဘုံနဲ့တကွာတော့ဘုံနဲ့တကွာတော့လို့ရေးထားတယ်เนาะအောက်မှာကြတော့တစ်ခုပဲရေးတော့မယ်ဘုံနဲ့တကွာတော့စေတဇာဥပါဒါယောပရိသတ်နေကမဇာဥပါဒါယောဘာဂီယဟာရဇာဥဒုဇာအတညာတပိုတိကမဇာဥပါဒါယောပိစုပန်တရားယာ အဲ့ဒါတဟာဇာတာနေတရားအတ္တိအဝိကတအတွက်လဲအိုက်တိုင်းပဲကောက်ပါမယ်เนาะဟိပတ္တတိဟိပတ္တတိဟိပတ္တတိဟာတဟာဇာတာပစ္စည်းယုတ်တတ်တဟာဇာတာပစ္စည်းယုတ်တတ်မှာပြစုပံဘက်ကစိတ်တဇယုတ်ပရိသတ်နေကမဇပရိသတ်နေကမဇယုတ်အတွက်ဟိပတ္တတတိကောက်မယ် အဲ့ဒါခုနကတော့ပါဠိတော်ဟောတဲ့အတိုင်းလေးကောက်တာနော်စေတဇာယုပရိသတ်နေကမဇာယုတို့ကပစ္စည်းတရားဘက်ကပင်စောကာရပုံနဲ့အတုပ္ပဥပ္ပလေးတွေပင်ဆောင်ခြင်းတည်းစေရဟန္တာသုတိကျင်တော့ကုတ္တအကုတ္တဥပ္ပကရိယာအစိတ်အပေါင်းနမခန္ဓာကဲအဲ့အစိတ်အပေါင်းနမခန္ဓာတွေဒါမရှိလို့ရင်ဟိုဘက်ကစေတဇာယုတို့ပရိသတ်နေကမဇာယုတို့ဖြစ်မလားမဖြစ်ဘူးအဲ့အတွက်ကြောင့်မို့အဲ့ဒါကိုတဖြက်ဖြက်ကောက်တ
nani ne patalu. No, sit is our yozura, say go pinny, sit is our yoga pisse, say the machine yam la, meow. Say in the sit is our yoga pisse, say the abadi there. Out of bow belly, drip is on in the say, handa suit teacher, no, say the ya, sit is our yoga pisse, no. Out of bow gudua, sit is our yoga pisse la. Pinsoka rabo mapite. Pinsoka rabo mapite. Arubakudole, Pinsoka rabo mapite, no. အဲ့ဒါကြောင့်မလို့ပင်စောကာရပုံနိုင်အရူပဝိပက်လေးတွေ့ပင်ဆောင်ရင်တစ်ဆယ်ယဟန္တာသုတိကျင်တော့ကုတ္တအကုတ္တဝိပက်ကရိယာအစိပေါင်းနမခန္ဓာသည်ပိစုပ္ပမမဘာထွက်မလဲစိတ်တစားယောပရိတ္တနိကမစားယောเนาะအဲ့ဒါကိုတစ်ချက်ဖြတ်မယ်နောက်အချင်းချင်းအလကောင်ဥပါဒါယောအလကောင်တက်တော့မဟာဘုတ်၄ပါအဟိပတ္တတိယတော့ကွတ္တိပဲเนาะ တဟဇာတာပစ္စယဟူသောခိပ္ပိအယကစေတဇာယောပရိတ္တနိကမဇာယောအတ္တတောပင်စောကာရပုန်၌အရူပဝိပက်လေးတွေ့ပင်ဆောင်ခြင်းတစ္ဆယဟန္တာသုတိကျင်သောကုတ္တအကုတ္တဝိပက်ကရိယာအစိပေါင်းနမခန္ဓာတစ်ဖြတ်ဖြတ်မယ်အချင်းချင်းအလကောင်ဥပါဒါယောအလကောင်တက်သောမဟာဘုတ်၄ပါးပစ္စည်းတရားတို့၏တဟဇာတာတတ္တိယဤထိုနှစ်ပါးတို့တွင်အယကပဒါနာအားဖြင့်ကတ္တာတာသည်နေတယအတ္တိအဝေကတခိပ္ပတ္တိကိုတဟဇာတာပစ္စည်းတိုင်း
ตัตติตาตาตัตติဆိုတဟာတာတာနဲ့အဋ္ဌိနဲ့ကိုအားလေးဖြုတ်ပြလိုက်လို့ရှင်ပြီးွားတယ်เนาะအဲနောက်တစ်ခါတဟာတာအာဝိကတာတัตติဦးရေပြောင်းလဲဆိုနိုင်တယ်အဲ့တော့ပုရိဏီကောက်လားပုရိဏီတော့မကောက်နဲ့လေပြစ္ဆုတ်ဘောင်ဟာရုပ်တွေကိုပုရိပါမလို့လို့မရဘူးเนาะအဲ့တော့ပုရိဏီမကောက်ဘူးအဋ္ဌိနဲ့အာဝိကတာပစ္စည်းရခိပတ်တัตติ အဋ္ဌိနဲ့အာဝိကတာပစ္စည်းရနဲ့260ခုနှစ်ကိုတွဲမှတ်ထားလိုက်နော်အဋ္ဌိနဲ့အာဝိကတာပစ္စည်းကြတဲ့ခါကျတော့အဋ္ဌိနဲ့အာဝိကတာမှာယုတ်အဟာရတို့ရူပဇီဝိတ္တိန္ဒြိယတို့ရှိလာတယ်နော်အာဝိကတာမှာရူပဇီဝိတ္တိန္ဒြိယတို့ရှိလာတယ်အဲ့အတွက်ကိုယုတ်အဟာရအတွက်ကိုဘာကောက်မလဲဆိုလို့ရှိရင်ပစ္စည်းတရားမှာယုတ်အဟာရတို့ဗဟိတပြစ်သောဩဇာပစ္စည်းတရားပြစ္ဆုတ်ဗံဘက်ကဘယ်လိုအ
ไอ้ยุคชีวิตเต็งดิเรเนี่ยตั๋วกรรมสายุเนี่ยไปปัดตะเลยอ้าลุละตริถาวะเนาะยุคชีวิตเต็งดิเรอ่ะไปยุคดิโหสอกๆเลยอกုံลงโหสอกๆล่ะยุคดิโกยุคชีวิตเต็งดิเรอ่ะสอกๆเลยไอ้รูปเปล่าเลยดาแม้อกုံลงสอกๆดาหมดบ่าวไปสอกๆดาเลยกรรมสายุโกไปสอกๆเลยเนาะยุคชีวิตเต็งดิเรရှင်เนาะกะละตุกรรมสายุโกกูปิสิติยะก็บ่ดูเลยยุคชีวิตเต็งดิเร อ่าลิวบาแท็กก็ไปอ่ะมั้ยเนาะอหาระโยอาตะซาโยอาตะตอปะไกฏะตระณาชิตออุตุซะออตะปิสิติยะโตอิยุคหาระตัตติเนาะยุคชีวิตเต็งตระเจนเนาะกะละตุกรรมสายุโกกูอาตะตอยุคชีวิตเต็งตระปิสิติยะโตเยยุบชีวิตเต็งตระตัตติอ่าลิแท็กไปอ่ะมั้ยเนาะอะล่ะปิโลရှင်วุฒุกังวุฒุกังตระบ่าวเปล่าล่ะปิสิติยะสุดะกัมมุบัตมาวุฒุลิริถาโล เนาะไอ้วุฒุฤทธิ์ถ่าได้เจ้ามุโลวุฒุกังวุฒุกังนี่ปล่อยไล่ตาเนี่ยวุฒุหลุดออกเนี่ยปัดตัดละเสร็จด้วยคาจ้ะรอต
ตันตัฏฐานะตันพุทธวาระมีอ่ะรอวุฒุกังหอบ่เปปิสีเปวาระหลุเลยสุดโดยเช่นอแลนวาระปิสยะเนนิตยวาระมาวุฒุกังหอบ่ได้อะเลยสะสะเมเมมาตามเนาะปิสยะวาระเนนิตยวาระมาวุฒุกังหอบ่ได้วุฒุกังหอเลยตะจอมุโลติญชาเลยเป็นเฉ็ดผิดละ 19 วุฒุกันตัวราสาวุฒุติกัมโพปิสิติยาปะมาဖြစ်เวตตวิญญาณัตติกัตตาโพปะมาဖြစ်တယ်ဒါလေးကိုပြောလိုက်တာပေါ့เนาะဒါကပစ္စည်းတရားကံဘုတ်ဒါကပါတယ်တတဝိညာဏတ္တကံဘုတ်ဘက်မှာပါဠိထားလဲဝုဋ္ထုတွေထားတယ်ဆိုလို့ရှင်ဝုဋ္ထုကံပဲเนาะအဲဝုဋ္ထုဆိုတာရုပ်26ပါးမှာဝုဋ္ထုဘယ်နှခုရှိလဲဝုဋ္ထု6ရုပ်ရှိတယ်ပင်စာဝုဋ္ထု เนาะอาจารย์วุฒุกันวุฒุกันโหกัมโพปะมาเนี่ยกัมโพบกถาอยู่ขอจริงจังวุฒุกันโหลขอเลยปิสยวาทะเนี่ยนิตยวาทะมาวุฒุกันโหเลยจะมุโลติญชาเลยเป็นเฉ็ดผิดละเลยสักคนเนี่ยเฉ็ดผิดละเนาะ สาวุฒุติกัมโพปิสีหนอหาเตยวุฒุโกมีดีกฤษะโกแลปาลิทุบไปยาบะเมอะตะหาสาตะนิตยาอัตถิอาวิกัตตะบยาบยาวุฒุกังอะบยาบยามาเบ่เฉ็ดดิฮ้อปิวาอยู่แลปวุตติปริตันดิยุตตัตตะฮ้อปิวาวุฒุกังอะโซเนเนเล่เปลี่ยนก่อมเนาะบยาบยาปวุตติมาปนวาระฮ้อแลฉอกวาระปะทะมะสตุวาระมาโดว่ายุคแท้ฮ้อเดด้วยวาระมา ยกกุเผ่ฮ้อเลยปริตันนี่ปนวาระฮ้อเลยฉอกวาระปฐมสตุวาระมายกกุเผ่ฮ้อเลยเนาะปฐมสตุวาระมายกกุเผ่ฮ้อเลยเนาะนอกกายุตตัตตะยุตตัตตะก็တော့ရှင်းเนี่ยป่ะเนาะปนวาระไปยามเลย 4วาระเนี่ยนิตยวาระ2วาระเป็นข้อมีเนาะอะแล้วปิสยวาระเนี่ยนิตยวาระဆိုတော့ရှင်ဗျာကတံတမံပစ္စယဗျာကတော်တမောဥပ္ပဇ္ဇတိတဟာဇာတာပစ္စယစက္ခယတနံပစ္စယစကုဝိညာဏံတောတယတနံပစ္စယတောတဝိညာဏံခန္ဓာယတနံပစ္စယခန္ဓာဝိညာဏံဇီဝယတနံပစ္စယဇီဝဝိညာဏံကာယယတနံပစ္စယကာယဝိညာဏံအဲ့ဒါကအခုဗျာဗျာထဲမှာဟောနေတာเนาะ ဗျာဗျာထဲမှာဘယ်လောက်ရှိလဲဆိုတော့ရှင်ဝိဘတ် 36 ญาติๆมาวิบัตตรงแต่จอกกิริยา26ရှိနေတယ်အရူပဝိဘတ်၄လက်ဖယ်တာပေါ့เนาะအဲ့ဒါ၄ဖယ်တာလို့ရှင်ကြံတဲ့ဝိဘတ်ကိရိယာတွေကဘုဒ္ဓကိုမှီရမလဲဟာဒီစာဝတ္ထုတွေမှာဟာတရားဝတ္ထုတွေလက်ကြံရှိနေတယ်ဟာတရားဝတ္ထုကိုမှီတာပေါ့เนาะအဲ့ဒါလေးကိုပူဇော်ရပါမယ်အဲ့ကုသိုလ်အကုသိုလ်ကလည်းဟာတရားဝတ္ထုကိုမှီတာပဲဆိုရင်ဒီသင်္ချာမှာခေါ်လို့ရသေးလားမရသေးဘူးနောက်သင်္ချာထပ်ထုတ
ကျောင်းသားစီကဝုဒုကိုဆိုလို့ရှိရင်နာမည်ပဲနဲ့မျိုးပဲရေးမယ်နှစ်မျိုးပဲရေးမယ်ဒါတတိယကျင့်မြောက်လောက်ဖြစ်နေပြီနော်ငါးကျင့်မြောက်လောက်ဆိုလို့ရှိရင်မရရင်ကျော်ရမယ်နော်ဟိုကတတိယကျင့်မြောက်လောက်ဖြစ်ပုံပါပြီစကုဝုဒုတောတာဝုဒုကာနာဝုဒုဇီဝဝုဒုကာယဝုဒုဆိုလို့ရှိရင်မဇိမာယူကဖြစ်ရဖြစ်တော့မရဏတဏ္ဍခာအဲ့နှစ်ချက်နဲ့ရေးရမယ်နော်အဲ့တော့ပြစ္ဆုတ်ဗံမေကစကု
Ubado, Sakovutu, Akayavutu, Zivavutu, Kayavut, Aradu,
ဒီပင်ဆောင်ညင်တစ်ဆယ်နဲ့ရှင်မီးရေးပါမယ်ကျန်တဲ့ဝိဘက်ကရိယာလို့ပြောထားတယ်ကျန်တဲ့ဝိဘက်ကရိယာဆိုရင်မှာဝတ္ထုနဲ့ဆက်ဆံနေတယ်ပုရိဇာတာနဲ့ဆက်ဆံနေတယ်ဆိုတဲ့အခါကျတော့ဘယ်ပုံမှာပဲဖြစ်ရမလဲပင်စောကာရပုံမှာပဲဖြစ်ရမယ်ပင်စောကာရပုံနဲ့အတုပဝိဘက်လေးဒီပင်ဆောင်ညင်တစ်ဆယ်အတုပဝိဘက်လေးကတော့ဒီပင်ဆောင်ပင်စောကာရပုံနဲ့ပြတော်ကဆိုရင်အတုပဝ
ဒီကံမှာအရူပဝိပလေဒွေပင်ဆောင်ခြင်းတစ်ဆယ်ကျင်တော်ဝိပဿနာနေကရိယာနှစ်ဆယ်စေတသိက်၃၈အစိပေါင်းနာမခန္ဓာအာဒီဟာရယဝတုအဲ့ဟာရယဝတု ဟာရယဝတုရွေးချယ်ပေးရမယ်ဆိုတဲ့အခါကျတော့ဟာရယဝတုကနာမည်ပဏ္ဏညို့ပေးထားတယ်၄မျိုးပဋိသင်္ဍေဝုဒ္ဓောနိရောဓာသုတိဓမ္မ၃မျိုးပြောလိုက်လို့ရှိရင်၄မျိုးလုံးပါဝင်သွားတယ်နော်အဲ့တော့ ပစ္စည်းဘက်ကပါရောမနေပဋိသင်္ဍေအစရှိသောရှေ့ရှေ့သောစိတ်နဲ့တူဥပ္ပတ်သောဟာရယဝုထုနော်နိရောဓမထာတကအနာဂမိဘုရောရှေ့စိတ်တခဏရှိတဲ့ဟာရယဝုထုမနနာတနာအခါသုတိစိတ်မှပြန်ရည်တည်ရှိသောစကုနဲ့ချက်မြောက်သောစိတ်နဲ့တူဥပ္ပတ်သောဟာရယဝုထုပစ္စုပ္ပံဘက်ကဘဒုဝမိမာလေအရူပဝိပ္ပလေဒွေပင်ဆောင်ခြင်းတစ်ဆယ်အဲ့မှာရဟနာသုတိနေပါညာနဲ့ဘာမှမဆိုင်ဘူးနော် အရူပဝိပ္ပလေဒွေပင်ဆောင်ခြင်းတစ်ဆယ်ကျင်တော့ဝိပ္ပနစနေကရိယာနစဆယ်စေတသိက်၃၈အစိတ်အပေါင်းနမေခန္ဓာအဲ့ဒါဒီကတ္တာကောက်လေးရပါပြီနော်ဝတ္ထုကံဆိုတဲ့အတိုင်းလေးပဲဝတ္ထုကံလို့ပြောလာရဆိုရင်ပစ္စည်းမှဘာလေးပဲထားပေးမှာလဲဝတ္ထုလေးပဲထားပေးမယ်အဲဒီဝတ္ထုနဲ့ဆက်ဆက်ပြီးတော့အဲဒီဝတ္ထုနဲ့ဆက်ဆက်ပြီးတော့ပစ္စုပ္ပံဘက်ကဘာထားပေးမှာလဲ တတဝိညာဏတက်ထားပေးမှာဆံရတင်ချတယ်မှာအခုဗျာဗျာတင်ချဆိုတဲ့အခါကျတော့ပစ္စည်းမှာသာဝတုအကုန်လုံးထားပေးလို့ရသေးတယ်နော်သာဝတုထားပေးလို့ရသေးတယ်ပစ္စုပ္ပံမှာဘာထားပေးမှာလဲဝိဘက်၃၆ကရိယာ၂၀ထားပေးမယ်အဲအဲ့တော့ပထမဘဒုဝရင်ရှင်းမလဲပင်စာဝတုနဲ့ဒေပင်စာဝဉ္ဇ၁၀ကိုရှင်းလိုက်ပြီးသွားပြီနော် နောက်တစ်ခုကဘယ်ဝတ္ထုကြံလဲပစ္စည်းဘက်မှာဟာတရားဝတ္ထုဆိုတော့ပစ္စုပ္ပံဘက်မှာကြံတဲ့ဝိဘက်ကရိယာဝတ္ထုံပစ္စည်းဟာဝိဘာကပြကတာကရိယာပြကတာခန္ဓာအဲကြံတဲ့ဝိဘက်ကရိယာမှာဝတ္ထုဆိုတဲ့အတန်ကြံပင်စောကာရပုံပဲဖြစ်ကြမယ်အဲပင်စောကာရပုံဆိုလို့ရှိရင်အရူပဝိပ္ပလေးဖယ်ပေးရမယ်ဒီပင်စောဝဉ္ဇ၁၀ကဘာလို့ဖယ်ပေးရလဲဟာတရားဝတ္ထုနဲ့မဆိုင်လို့အဲဒီပင်စောဝ
ကျွန်တော်တို့ကဒီနေ့ဒီနေ့ကိုပြောပြတော့ပူဇော်မယ်နော်အဲ့ဒါဆိုရင်သမဏငါးဆယ်ခုနှစ်မှာဖြတ်ပြီးတော့ပူဇော်မယ်နော်အဲသမဏငါးဆယ်ချောက်ရဲ့အောက်ပုဆုံးကစပူဇော်လို့ရှင်ရတယ်ဝုဒုကဏအကြကတော်တမောဥတော်ကတာပုရာကမစ္စည်းမာယူကဖြစ်အတိတာပွင့်နဲ့ဥပပြန်တော့စကုဝုဒုကိုပုဒေသာတာနေတရားပစ္စည်းပြည့်ဖြစ်တော့စကုဝိညာဉ်တွေတပ္ပစိတ္တသာသနာစိတ္တေခုနှစ်ခုအစိပ်ပေါင်းနမေခန္
ပင်စံဝတ္ထုတန်ပူဇော်ရမယ်ဟိုအောက်ပစုံသားလေးမှာတစ်ဆယ်ပေါင်းသုံးစွာတည်းရှိတယ်အဲ့ဒီရောက်သွားတယ်เนาะကာယဝတ္ထုတိရောက်သွားတယ်အဲ့တော့ဘယ်ဝတ္ထုနဲ့ဘယ်နဲ့ကြံနေလဲ အာရယဝတ္ထုနဲ့ဝိပါကပြကတံကရိယာပြကတံနဲ့ကြံနေเนาะအဲကြံတဲ့ဝိပါကရိယာပါလေပရိသတ်နဲ့စားရှိသောရှေးရှေးသောစိတ်နဲ့တူဥပတ်သောအာရယဝတ္ထု နိရောဓသမပမထာတဲ့အခါအနာဂမိဘုရားတဖွာတက်သောရှေးစိတ်တက္ကနတစ္ချက်ကာလနဲ့ရှိသောအာရယဝတ္ထု မန္တနာတနာအခါသုတိစိတ်မှပြန်ရည်သည်ရှိသောစကုဏ္ဏချက်မှသောစိတ်နှင့်တူဥပတ်သောအာရယဝတ္ထုကိုပုရိသတာနိတ္တယပစ္စည်းပြည့်ဖြစ်သောပင်စောကာရပုံ၌ပြည့်သောကအာရုပဝိပ္ပလေတွင်ပင်စောဝဉ္ဇတစေခြင်းသောဝိပ္ပနစနနှင့်ဘာဝိတ။အစေတသိအထသိန္တာအစေပေါင်းနမခန္ဓာပိစုတ်ပံတရားရ၏။အမှာပစ္စယတနေပစ္စယတရာနေနဲ့နေတရာတရာနှစ်ဝါရနေပဲဟောပါမယ်။သမိဏ 58အဲ့မှာသမိဏ58မှာနည်းနည်းလေးနည်းမှတ်သားစရာလေးပါမယ်နော်ဟိပ္ပအရာများကိုအရာကောက်ကြမ်းများမှာမပြထားပါဘူးတဲ့နော်ပရိစ္ဆဝါဒနဲ့တူဤဝတာမှားထားတယ်ဤ၌ပရိစ္ဆဝါဒနဲ့တူဤဆိုရဝဲနော်ပရိစ္ဆဝါဒကိုနီးမီ၍ကောက်ရမိတာဖြစ်ပါတယ်နီးမီပုံမှာဝုထုကံကကတ္တာကောက်များသည်
Sawo to go me way, Pinso Garabo, Napito, same Yapitigo, tribute bar, the check. No, the check a ballet, Mutuka, ya, Kadako, Miadi, Sawo to go me way, Pinso Garabo, Napito, same Yapitigo, tribute bar, the check out army. No, Piso Pandiamiadi, Nandiamia, da Pibi, Yodiamia, Loma, Mapawau, the check on. By the Piso Bama, Babaka, Tatawina, not that. Pisibama, Sawo to. Sawo to the Kajaro. ပင်စောကာရဘုံမှာပဲဖြစ်မှာပေါ့နော်ပင်စောကဘုံမှာနာမည်ဖြစ်မှာပေါ့နော်အဲ့နှစ်ချက်ရတာလေဒုတိယပြိဿဝါဒနိုင်ပြဆိုကတော့ဟိဘတ်တတိများတွင်ပင်စောကာရဘုံနိုင်ဖြစ်တော်အခါလို့ဘုံတက်ပေးမယ်ပင်စောကာရဘုံနိုင်ဖြစ်တော်အခါလို့ဘုံတက်ပေးမယ်အတုပါဘုံနိုင်ဖြစ်တော်စိတ်မြာမရွေအတုပါဝိဘတ်ကျင်ပေးခြင်းအဖြစ်ပိဿုပံတရားများကိုရမယ်နန္တရားများကိုတားလဲယုတ်မြာနန္တရားများကိုတားရမယ်ယုတ်တရားများမရ
ตีนโยกมันน่ะปิ๋วเวตรงได้ที่มาไอ้ตามแม้ตีนป่ะบาเมกะตาปุ๊กเนี่ยเนี่ยให้ปัตตติเหมียวก็ตาลินป่ะบาเมให้ปัตตติอ๋อที่มาป่ะลาดาดิเสียอู้จ่อป่ะลาได้นี่จังแม้ป่ะบาเมตัวนี้เปยอยู่แม้ทากะทาริยะเนี่ยนี้เปยอยู่แม้ปิ๋กะเลยเนาะอะแล้วเสียอู้จ่อแท้มาတော့ยีทาได้ตันนี้ปูจอมะเนี่ยให้ปัตตตติให้ปัตตติဆိုလို့ရှင်ปิสุบัมมะมาบาเป้ရှိတာလေ ပစ္စုပန်ဓမ္မကတတဝိညာဏဓာတ်ပဲရှိတယ်เนาะအရှိယဝတုကံဥက္ကံတို့ပြောတဲ့အတိုင်းပစ္စည်းတရားမှာပါထားပေးလိုက်လေဝတုထားပေးလိုက်ပစ္စုပန်ဓမ္မမှာပါရှိနေတယ်တတဝိညာဏဓာတ်ရှိတယ်အဲပစ္စုပန်ဓမ္မပဲယူပါဆိုလို့ရှိရင်ကျွန်တော်ကဘာပဲရခဲ့တယ်ပစ္စုပန်ဓမ္မပဲရခဲ့တယ်အဲပစ္စုပန်ဓမ္မကိုပဲမူတည်ပြီးတော့ပစ္စုပန်ဓမ္မကလည်းတတဝိညာဏဓာတ်ပဲရခဲ့တယ်ဒီသင်္ချာမှာတော့
mama baba si deh. Tada wujudnya nada bersih deh. Kalau ditinca macam mana? Tada wujudnya nada tiada bapa sih me. Wibeh kiri ya bersih deh. Kalau bonda beba tu, aru bau berlebih pelabih piwau. No, kalau besok ada bonda piwau, aru bau berlebih cendo. Wibeh tungsen negeri anas sesedet tungsen si sesi nama kena. Kalau besi besi ni coba tu dah terjemulu. Cenye ada tu besok ada bonda piwau, aru bau berlebih cendo. Wibeh sebab denda kiri asai wibeh sesedet atas denda sesi nama kena. Besi dia tu I tahaz ada tadi ya I. Tu nampalu dia ya kah beranat ada di. Nanti ya, ati awak kira tu ya hebat miale tu je, no? Di dalam ni pergi awal ya, no? Ayo, di mana tenca terbawa dia ya, biar mah, hujan ya, poti gua hari kacau sih, wibaga biakatan, kriya biakatan, ikan kana presa tiokana, sejat muta ninsa rupa, tiokane presa ikokano, sejat muta ninsa rupa, duikane presa duikana, sejat muta ninsa rupa. Naga presa ni home, presa ni hore kajan diri home. Wibaga biakatan, ikan kana presa tiokana, kira dasa rupa, tiokane presa ikokano, kira dasa rupa, duikane presa duikana, kira dasa rupa, kane presa utong presa kana. Ayo mah presa ni kesapi meno. Jadi kane presa utong presa kana, becet dia juara le solusinya. Cinye ada topin sok ada presa ni nama kana ne hari aku tu, ada leh juhola dia, no. Ada video sih, papilam le, yutatte. Yaudah tu mah, paling roh hujan mah roh. Pertama ni aku ikan mengapu dan sudah apa dia. Pertama yang ni, sejuta zayu ni, perhatian ikan mazayu. Nampak, bahaya zayu, hari zayu, udu zayu. Atenya tu jadi kacau roh. Atenya tu tanah sudah nampu tuh cenderung ni. Tuh kadangkala kau dah kacau lu sih roh. Sejuta zayu ye, ye cina sih dari cawulu. Sejuta zayu tu tetap terdengar kau biarlah. Nah perhatian ni ale, aku lono sayang mu. Perhatian ni kesal ini besar ni. Perhatian ni ye, kadangkala kau tetap kau biarlah.
ပြီးတော့မှကျန်တဲ့ယုတ်တရားတော့အကုန်လုံးချုပ်ကောက်လို့ရတယ်နော်စိတ်တစားယုတ်ဆိုတာကစိတ်နဲ့စိတ်တစားယုတ်ကိုဖြစ်စေတဲ့စိတ်တွေဆိုတာတတ်တတ်ရှိတယ်လေအကုန်လုံးမဟုတ်ဘူးလေအဲ့တော့သူ့ကိုတတ်တယ်နော်ပရိသန်တွေကိုဖြစ်စေတဲ့ကိစ္စတွေကလည်းပရိသန်တွေကိစ္စပဲရှိတယ်ကုသိုလ်နဲ့ပရိသန်တွေနေလို့ရလားမရဘူးအဲ့တော့ကြောင့်မလို့ဆံရတတ်တတ်ကောက်ကျန်တဲ့ယုတ်တတ်တတ်ကောက်နော်
ဝတ္တုကမောလို့လည်းသင်္ချာဆက်ခုနှစ်ချက်ပြလာတာအဲဝတ္တုကမှာဘာရှိမှန်းပစ္စည်းတရားမှာစာဝတ္ထုရှိမယ်ပြစ္ဆုတ်ပံတရားမှာတတဝိညာဏတက်တတဝိညာဏတက်ဆိုရင်ကျွန်တော်ကဘယ်ချာတဲ့မှာဟောနေရလဲဗျာဗျာသင်္ချာတဲ့မှာဟောတယ်မလို့အဲတတဝိညာဏတက်တရားဘာပဲယူမလဲတုံးတဲ့ချောင်း20ပဲယူမယ်တုံးတဲ့ချောင်း20တဲ့မှာစာဝတ္ထုနဲ့ဘာကဘေးပင်စာဝတ္ထု ပြပြပြီလားเนาะဒီဘက်ကြရကကြရဲ့ဘယ်ကစာဝတ္ထုတွေကပါကြမလဲဟာတရားဝတ္ထုကြမယ်အဲဒါဘာကြမလဲဆိုလို့ရှိရင်ပင်စောကာရဘုံဆိုတဲ့ကကြအာရူပဝိပက်လေဒီမိဆောင်တဲ့ဝိပက်ကရိယာကဘဒုဟုတ်မိမလဲဟာတရားဝတ္ထုကိုမိမယ်အဲအဲဒါဆိုလို့ရှိရင်ဝိပက်ကရိယာဟာတရားဝတ္ထုကိုမိပြီဆိုတဲ့တဲ့င်းလေးကြားလိုက်တယ်ဖေဖို့မှာပါလာတယ်เนาะအဲ့တော့ဝိပက်ကရိယာကဟာတရားဝတ္ထုကိုမိပြီဆိုတဲ
ပြာကူပြာအကူအဲပြာကူပြာအကူလေးပြီးတော့မှအာဟာရလေးသွားမယ်เนาะဥမာစာဝတ္ထုကိုတတဝိညာဏတက်ထေရပြာပြာတွေကပြာပြာသောဝိဘတုံးတဲ့ကြောင့်ကိရိယာ 20 ရဲ့နေရာဆိုင်ရာစာဝတ္ထုကိုအစဉ်ပြေလို့မိသွားပြီเนาะအဲ့တော့ဝိဘကိရိယာရေဝတ္ထုကို ဝတ်တုံပစ္စယအာကုတလခန္ဓာအဲအဲ့ဒါဆိုဒီဟာလေးရေးတက်လိုက်လို့ရှိရင်ကျွန်တော်ကတ္တကောက်ရဲ့အစဉ်ပြေသွားတာပေါ့နော်ကတ္တကောက်လေးစဉ်ပြေသွားမှာဆိုလို့ရှိရင်စာမျက်နှာ59ခုစာမျက်နှာ59ခုအဗျာကတိနကုတလနာပစ္စယဝါရနဲ့နေတယဝါရနှစ်ဝါရပဲဟောမယ်ဝတ်တုံပစ္စယဆိုတော့ဒီမှာဟိုနယ်တန်တတ်တဲ့တန်ကျုပ်တာလည်းမရအောင်ပရိစ္ဆာနဲ့တဟာတာတာလည်းမရအောင်ဘယ်နှဝါရပဲရမလဲ အဲ့အဲ့ဒါဆိုလို့ရှိရင်ဒီဗျာပရငါးချက်ကိုကျွန်တော်ဖြတ်ပြောလိုက်မယ်နော်ဗျာပရငါးချက်ကိုနောက်တစ်ချိန်နဲ့ဖြတ်ပြောပါမယ်စာမျက်နှာ148ကိုကြည့်လိုက်နော်စာမျက်နှာ148မှာဒီမှာကြည့်ရင်ကုပုလင်းလေးမြင်ရတယ်တိလားနော်မပြောပေးတာကော်ဖီတိုက်ခံနေမှုလို့ပြောပြတာနော် ကုတလာပရတုံးချက်အကုတလာပရတုံးချက်မှာကုကုတို့အကုအကုတို့ကဘနဝါရလဲ6ဝါဒကုဗျာအကုနဲ့ကုဗျာတို့ကုကုဗျာတို့ကဘနဝါရလဲ၄ဝါဒဟုတ်ပြီနောက်တစ်ခါဗျာ၅ချက်ဗျာ၅ချက်မှာဗျာဗျာမှာဘနဝါရလဲဗျာဗျာမှာပဝတိပရိသန္တိဟိုဘက်ကပရိသန္တိလေးရေးထားတာပဝတိပရိသန္တိမှာ6ဝါဒအဲ 6ဝါဒကိုမှကျွန်တော်တို့ကရုပ်ပါတဲ့၄ဝါဒရုပ်မပါတဲ့နှစ်ဝါဒပေါ့အဲ့လိုလေးတွဲပူဇော်ရတယ်เนาะဟုတ်ပြီအဲ့ဒါဆိုရင်ဝတ္ထုကံဝတ္ထုကံကနေစပြီးတော့ဒီမှာရှင်းသွားပြီเนาะဝတ္ထုကံကနေပြီးတော့ဗျာကုဗျာအကုဗျာကုဗျာဗျာအကုဗျာဘယ်နှဝါရပဲရတော့မလဲနှစ်ဝါရပဲရတယ်ဘယ်နှဝါရရမလဲပစ္စယဝါရနဲ့နေတယဝါရနှစ်ဝါရပဲရတော့မလို့တော်လေးအကျိုးများပါတယ်ဒီစရာလေးဒီလိုမြင်လို
ตะกวาผิดตอริบายญาเนี่ยไม่อยากอูดิ ซวยผิดตอนี่เนี่ยไม่เอาบาผิดอ่ะมะล่ะเปสิยวาระเนี่ยนิตยวาระโหปูโซอ่ะมั้ยเนาะก็อะแล้ววุฒုံปิสยากุตละขันธาไม่จาบ่อูเนาะวุฒုံปิสยากุตละขันธาอภยากตันตมะปาลีรอเลยปูโซอ๋ออภยากตันตมะนิตยะกุตโลตมออุปสติทหาสาตาปิสยาเนี่ยทหาสาตาปิสยาเนาะก็ทหาสาตาปิสยานิตยะปิสยาบ่เนาะ ยาบีอะสุรุจิปาลีโรวะวุฑုံปิสยากุตละขันธาวุฑုံนิตยากุตละขันธาเออะแล้ววุฑุไอ้วุฑุโก
มารวาโรสาวุตุตุยปอปอลอลอยู่ท่าล่ะตลอดญาณเลยเป็นสาวุตุเนี่ยสายล่ะไม่สายเนาะเป้บิเนาะหาเดียวุตุก็ยืมมั้ยหาเดียวุตุตลอดญาณเลยกุโตวามีมาสรกุโตเนี่ยปริตันนี่กิสสารเนี่ยสายล่ะไม่สายกุโตเนี่ยนิยอราถ่าเนี่ยสายล่ะไม่สายวุตรเบหุตุก็ยืมมั้ย ဟုတ်တော့နဲ့မရဏတဏအဲ့ဒါလေးပဲယူလိုက်ရပြီเนาะအဲ့တော့အကောက်ကောက်နဲ့ကတ္တကောက်လေးပဲပူဇော်ပါတော့မယ်အပြာကတိနာကုတလန္နာကုတလောဓမ္မဟုသောကတ္တပုရိယကဟုတ်တော်မနောရဝဇန်စာရှိသောရှေရှေသောစိတ်နဲ့တူဥပတ်သောဟာရယဝုတုမရဏတဏကစုတိစိတ်မှပြန်ရည်တည်ရှိသောစကုနဲ့ကြိမ်မောက်သောစိတ်နဲ့တူဥပတ်သောဟာရယဝုတုကိုပုရိသတာနေတရားပစ္စည်းပြည့်ပြည့်ဖြစ်သောပင်စောကာရပုံ၌ဖြစ်သောကကုတုစိတ်ဧက
ဟိပတတိကောင်းလို့ရှင်ဘဒုကိုပဌာနာထားပြီးကြည့်ရမှာလေပိစုံပံကိုကြည့်ရမှာအခုပိစုံပံကဘာလဲဝုထုံပစ္စည်းအကုတလာခန္ဓာပိစုံပံဘက်ကကုတလာခန္ဓာပေါ့နော်အကုတလာခန္ဓာဆိုဘယ်လိုရေးတော့မလဲအချင်းချင်းအားတက်တော့ဝုထုံဆိုတော့ပင်စောကာရဘုံလေးလို့ပြလိုက်ရင်ပြီးသွားပြီနော်အဲ့တော့ဟိပတတိကံဘုတ်ကပစ္စည်း အပြာကတယုတ်ဖြစ်ပေဘုံတက်ပြီးကောက်ပေးရမယ်။နောက်ဗျာကုဝတ်အတွက်ပရိစ္ဆဝါဒကုကုဝတ်တိုင်းကောက်ပေးရမယ်။ကုကုဝတ်တိုင်းကောက်ပြီးတော့လေဘယ်တိုင်းကောက်ပေးရမှာလဲ။ပစ္စည်းဘက်က 32 ပထမသဟာဇာတာနေတရားအတိုင်းကောက်မယ်။နောက်ဘယ်အတိုင်းဆက်ကောက်အောင်မယ်။ပုရိဇာတာနေတရားအတိုင်းကောက်အောင်မယ်။ပုရိဇာတာနေတရားအတိုင်းကောက်မယ်ဆိုလို့ရှင်ပိစုံပံဘက်ကပင်စောကာရဘုံ၌နောက်ပြတော်ကုသိုလ်28အတက်တော်ကုသိုလ်ဇောရဲ့အရှိမပါရှိမယ်။ဟုတ်တော်မနောတော်ပါပဲဇံ။မရဏတဏဇောရဲ့အရှိမပါရှိမယ်။သုတိစိမ့်မပြန်ရည်တိရှိတော်ဆက်ခုနှစ်ချက်မြောက်တော်ဆင်းရဲတူဥပတ်တော်ဟာတရားဝတ္ထု။အဲ
lain tu dua piwar eh. Jangan luar sama nak nama nak lau jadi piwar no. Biar aku suraga, mana ga wibak kriya dega hari awu tu ko piwar eh. Wibane dua pesawat ni deh saya pun sawu tu ko mili. Wijana wibak kriya dia hari awu tu ko mili. Naku doa le beri ko mili le hari awu tu ko mili sura. Aku doa le hari awu tu ko mili. Tengah cakap biwa, kenapa wara kau mili? Pisah wara ni, ni dia wara ko kau mili. No, aro hari awu tu kali, pada hari awu tu kau ye me, pada tanding ni masangu, ni orang ni masangu surai kajar aro, waktu awam nero rawisan ni, sudi kau ye me, no, apali ro, biarkan dan teman bisia, aku telo demo obesiti, tahasa dah bisia, waktu om bisia, aku telo kanda, nu arah bercerita me, waktu om ni dia, aku telo kanda. Obesiti aga, waktu monoro awal zaman sahaja dosa, sesi dosa ni diubah dong hari awal tu ni mana rata na hari awal tu. Pisau bangga apa ayam ni? Pisau aga rasa ni nasan ni kuni, emak asai lah asai bang lah, asai bang. Jono ngeli dia, pertama sahaja dosa tinne tongli orang sahaja dah mula. Tinne tongli lu sih asai lu ye memat halai. Tinne tongli lu sih asai bang ye memat halai. Emak tinne tongli thala, mehau tu lu sih asai bang. อาตุรุษิงกระดาบุกเดชสิมพิวามิโนกระดาบุกะอยากกันเดินนะอากุตละนายอากุตลอดมอุตอกระดาบุกียากะโอ้ดรอมโนรอวันสันสาชิโดเชเชโดเซเนดูอุบะโดฮาริยาวุตุมาดานาตานาคาสุดิเซมาพยานเยดิชิโดสักคนเชมยาโดเซเนดูอุบะโดฮาริยาวุตุโกปุริซาตานิติอาบิสิปิเวพิโดปิโซการาปุนัยพิโดกะอากุตุเซเนเซเดเดตตาวิดาเซปาวเนมะคานาปิโซบันดิยายาอีนิติอาตุรุษิงมิเวพิโดเนอาซาทูบิไลบโน Samina Chausen ne Hebatati Na Hebatati ya le Kutala Parane Turu Bawe Na Kambo Bama Ka
ဟိဘတတိမှာကံဘုတ်ပစ္စည်းတရားအပြာကတရုပ်ပြီးဘုံတက်ပြရမယ်နော်အောက်ကသူ့ကိုဒီမှာတကယ်တမ်းကြလို့ရှင်ဟိဘတတိကခုနှစ်ချက်လောက်ပဲပြတယ်ခုနှစ်ချက်လောက်ပဲပြပြီးလို့ရှင်နီးမီဝေကောက်ဆိုရင်ဘာကောက်ကလဲနည်းနည်းတတ်တာလွယ်ကူအောင်ပြောထားမယ်နော်ပြစ္ဆုတ်ပံပဲကြည့်လိုက်ပြစ္ဆုတ်ပံဘက်မှာကုဆိုလို့ရှင်ကုကုတိုင်းသွားကောက်လိုက်ပြစ္ဆုတ်ပံဘက်မှာပြာဆိုလို့ရှင် โอ้ชื่อกุตลาบระตองเจ็ดติเนาะกุตลาบระตองเจ็ดมาบาเลยกุกุกุบยากุกุบยาอ่าอะสรุปว่าชื่อกุตล้วยโลชื่อกุกุไดตะกอกละกุบยาตุโลชื่อชื่อกุกุบยาไดตะกอกละอะเลมัดทาละโลชื่อดูเอาไปเนาะอะมะแนปายอ่ะจนเราดิมาอภิเนี่ยนายี้ป้อเนี่ยละสว่าอะเราก็2คอกรอบเปลี่ยนป้อไปไม่มีตัวมาหมดเนาะอะกุกุล้วยโลชื่อบัดไดตะกอกละเลย กุกุตันกอกไล่ออกมาดิมาล้วยกูนี่ดิโลเปาะป่ะนะนอกตะเจ็ดนี่จ้ะโลชิงไอ้ตันนี้หมี่ออกมาเว้ยตะเกลอกุบยาตวยกะโลชิงบาตันตอกออกมากุกุบยาตันตอกออกเลยปฐมตินชาตองเจ็ดกูปูซอบออกกุกุกุบยากุกุบยาเอ้ปิสุบังเลยเว้ยเม็ดน่ะไล่ไปกอกตาเว้ยเตะตูอ่ะปิสุบังบักกูเม็ดน่ะไล่เด้เนาะกุกุกุบยา ดีบยาเดี๋ยวเราพยายามไม่ใช่หรอกเนาะตูไม่ชุบหรอกบาชุบล่ะแล้วสรุปว่าเนี่ยดิเบ็ดมาจิไล่กุบยากุเอ้ดิมากุบยากุโซเบ็ดไดกอกออกมาไม่ติดหรอกเนาะだแม้ตูเนี่ยตูล่ะบาสิเลยกุกุสิเลยไอ้ไดตัวกอกเลยเนาะมาตะกามาตินชาตะตุ่ยอุ้มเลยกุบยากุบยาเอ้ไอ้มาชุบแจกกันนี่ดิแม้บาเลวก็ไปจิมั้ยเลยปิสุบันเลวก็ไปจิไล่ กุบยามาตาตุ่ยเลยปิสุบันน่ะธรรมะโอ้เป้ปะฐานะทาพี่ข้อดาสุดแล้วเจ้ามุโลดิมากุบยากุส่วนเบ็ดตันตะก้องไล่มั้ยกุกุตันก้องไล่เนาะกะบากุบยาตาตุ่ยเลยบะโลนี้เนี่ยเว้ยกุบยาตาตุ่ยเลยกุบยาสรุปว่าภิกษุบันเลวเป้ไล่จิเบ็ดเบ็ดเฉ็ดเนี่ยตาจิมั้ยปฐมะ 3เจ็ดเลยโหป่ายท้าลุษิงอสินเปวาบิเนาะไอ้แต่เจ้ามุโลดีมากูจนเราอ่ะบยากุสุยตั้วตุ่ยเลยหมอล่ะบยากุสุยตั้วตุ่ยแต่กะจรกุเลโหเวเมญนาไล่ไล่เดเบไดก้าวไล่เดกุกุไดก้าวไล่เดอะกูอากูอากูสุโลษิงยอดีมาบยาบาบาตินชาเลยบยาอากุปิสุบะมะมาบาตั้วตุ่ยเลยอากุตั้วตุ่ยเลยอะรออากุอากุไดตั้วก้าวมั้ยอะล่ะเวเนาะ อ่าสรุปว่าภิกษุบาลีတော်ว่าวุฑฑ์ปิเสยอากุตละขันธาอากุตละขันธาตรอภิกษุบัมมะมาอากุโตภิกษุบัมมะมาอากุโตตินภิกษุบัมมะมาอะยินยีซาและบายีซามะเนสนิท 29ခုနဲ့ဝင်လာပြီဆိုလို့ရှိရင်ဝုတ္တုဟာအတုပဘုံမှာရှိလားမရှိဘူးဘာအဲ့တော့သူရဲ့တူကြချက်ကဘာလဲဘုံတက်ပေးရမယ်အတုပဘုံဘက်၄ဖယ်ပေးရမယ်အဲ့ဒါပဲအော်ကျန်တာကပြစ္ဆုတ်ပါဏဓမ္မကိုပဲအောင်ပြတိုင်းနှစ်ချက်၄ပဲသဘောတူပေးရမယ်အဲ့နှစ်ချက်သဘောတူပြီးလားရင်စင်ပြေသွားပြီပထမတစ်ချက်ကဘာလဲဘုံတက်ပေးရမယ်အတုပဘုံဘက်၄ဖယ်ပေးရမယ်ဒီမှာကုသလအကုသလပရမနောအောက်ပဘုံ
ပြစ္ဆုတ်ပံဘက်မှာတုံးတင်းနှင့်အဲ့ဒီစိတ်တစားရုပ်ကိုဘုရားကြည်သူပြုတာလဲဆိုလို့ရှိရင်တိသိနစနကုနေအစိတ်စိတ်နမခန္ဓာပြစ္ဆုတ်ပံဘက်ကအချင်းချင်းအားတက်တော်လေးရေးပြလိုက်ရအောင်အချင်းချင်းအားတက်တော်ပြစ္ဆောကာရပုံနိုင်ဖြစ်တော်ကစနစ်နစနကုနေအစိတ်စိတ်နမခန္ဓာအနေတရားအတိအဝိကတနေတရားအတိအဝိကရဆိုလို့ရှိရင်ပြစ္ဆုတ်ပံဘက်မှာအဂုတ္တရှိနေတယ်အဂုတ္တနဲ့ပတ်သက်တဲ့ဝတ
ဟာတရားဝတ္ထုအခါတရားဝတ္ထုကဘယ်နဲ့ပတ်သက်တဲ့ခါတရားဝတ္ထုလဲဟုတ်တော်မနောဟုတ်တော်မနောတရားဝိဇ္ဇာနဲ့သုတိနဲ့ပဲရွေးရမယ်เนาะအကုသိုလ်နဲ့ပရိသတ်တွေနိရောဓနဲ့ဆိုင်လားမဆိုင်ဘူးအဲ့တော့ဟုတ်တော်မနောတရားဝိဇ္ဇာနဲ့သုတိစိတ်မှပြန်ရည်တည်ရှိတော့အဲ့နှစ်မျိုးပဲရွေးပြလိုက်လို့ရှင်အဲ့နိတ္တယအတိအဝိကတာနဲ့ပုရိနိလေးကောက်ပြီးသွားလို့ရမယ်เนาะအဲ့တော့နိတ္တယ